နေ့သာသနာတော်နှစ်2558ခုနှစ်လူရောဟာကောဇာတက္ကရေ1386ခုနှစ်တပေါင်းလဆန်3ရက်ခရစ်နှစ်2015ခုနှစ်နှစ်လပိုင်း20ရက်နေ့ညချမ်းချင်းပြည်ပြည်နယ်ဖအံမြို့တဒ္ဓမအောင်ဘုရားဝင်အတွင်၌ဆင်းခြင်းပပုဇော်သောမိဇ္ဇမကိုယီထေရဝါဒအထူးဓမ္မသဘင်ဝင်ယနေ့ညဓမ္မဒါနာမတ်တီလူရှင်များပြင်ကြကုန်သောကွယ်လွန်သူယေရှုရှင်ဒါယကာကြီးပုံမြင့်သိအားယေရှု၍မိခင်ကြီးတော်ကျင်ငွေနှင့်အာသမီမြေများယေရှုဆိုင်အမနှစ်မြေသော919ပြည်တော်လမ်းဖအံမြို့စိန်ကိုကြီးရနာဆိုင်ဖအံမြို့သာသမီပြည့်မြင့်မိသားစုများကအမတ်ဒီဆင်ကျင်ပါ၍အနေနဲ့ရမတရားတော်နာကြောင်းလာကြကုန်သောဓမ္မဆွေတော်မြို့တော်ဘုရားပေါင်းသူတော်ကောင်းတို့ပေါင်းစုညီညာဆင်ကျင်ပါဘုဇောသောဓမ္မသဘင်ဝဲဟောကြားအပ်သောခေါတကနိကေသာတကပါဠိတော်မှာဗုဒ္ဓရှင်တော်မြတ်ဟောကြားတော်မူခဲ့သောသူဇာတဇတ်တော်ကိုအခြေခံတရားစဉ်ဟောကြားအပ်သောကိုလန်းလေးလေပြင်ကြပါဦးအမိပေးတော်တရားတော်ပရိသေပါတရားကိုလန်းလေးလေပြင်ကြပါဦးဆိုတဲ့တရားနဲ့ဓမ္မဒါနပြုပါမယ်တရားတော်ရဲ့ပိုင်းဆိုင်ဖြစ်တော်မူသောဘုရားရှင်ဘုရောမြတ်ကြီးရဲ့ဂုဏ်တော်တရားတော်မြတ်ရဲ့ဂုဏ်တော်သံဃာတော်မြတ်တို့ရဲ့ဂုဏ်တော်များကိုတည်ကျွတ်ဖွဲ့ဆိုထားတဲ့ခါရတော်မြတ်ကိုရွတ်ဆိုပူဇော်ပြီးတော့ဘုန်းကြီးတို့ဓမ္မသမေဖွင့်ပါမယ်အားလုံးသောဓမ္မဆွေတော်မျိုးတော်ပုဂ္ဂိုလ်အပေါင်းသူတော်ကောင်းတို့ကလည်းပဲလက်အုပ်လေးတွေချီမြတ်နာလေးတွေချတာတရားနာနေတဲ့အချိန်မှာတယ်လီဖုန်းများကိုပိတ်ထားပြီးတော့ငြိမ်ငြိမ်သက်သက်နဲ့နာကြားပူဇော်ကြရအောင်ဘုန်းကြီးတို့အာယုယူလို့ရအောင်ဖြည်းဖြည်းလေးလေးပဲရွတ်ဆိုပူဇော်ပေးပါမယ်ဘုရားလာကြီးသမုဘနာဟိဒါယသဗ္ဗာနိနံဓမ္မလောကိသမ္မဗန္နောဒုက္ခယသဗ္ဗာနိနံဓမ္မလောကိသမ္မဗန္နောဘုံညခိတအနုတ္တရာဣန္ဒိနာသစ္စာဝဇေနာဒုက္ခိတာဟောတုသာတောဘောဒဟာရတဆုမယဘုဂဟိုင်တို့နိုင်မပြေခောရမဖယရှင်ကိုရောမြတ်ကြီးသည်သဗ္ဗာနိနံခသိမြစွာသတ္တဝါတို့ဤဟိနာယလောကီလောကုတ္တရာနဗျာသောအစီအပွားအလုံးငါလောကီလူပြေနယလောကတအတွင်၌သမုတ်ပန်သောကောင်းစွာမသွေပွင့်ထောင်းပေါ်ပေါတော်မူလာပါပြီ။ဓမ္မမလီရန်ဘုန်လီရန်နိဗ္ဗာန်ပရိယောစွာသောအမြတ်တော်ထာစေဝါသောတရားတော်မြတ်ကြီးသည်သဗ္ဗ
Bhanina Kadimya Swaha Dadawadu I Dukhaya Gochandavoyam Seichamantavoyam Divavachandavoyam Bhavadandara Chandavoyam Alonga Loghe Lubhinaya Loghada Adwinaya Dhammobhano Gaswamadwe Vuentampo Bhakta Mulababhi Dhamma Makata Liyao Phalata Liyao Swadha Siyadha Ariyadha Gado Mnyane Dagawa Yagula Jitimbo Dagaro Shemya Bandudhi Dhavabhanina Khademya Swadhadavadoi Anodara Adumashimyala Swadha Ponyakhida Gamumyudu Saibyo Jejaya Liyamjigao Jidapwe Loghe Lubhinaya Loghada Adwinaya Dhammobhano Gaswamadwe Bhuentampo Bhakta Mulababhi Idina Nisao Zena Ido Nauda Padavya Uye Homa Swabhyo Suyadho Banama Disa Sagaja Dada Hodeya Chikhe Sikawe Jagodho Dindura Zindiyana Parida Abandudhi Tukhida Adare Bhyavya Sivadalaya Sesa Shrela Vabandada Chanda Jensi Jagodhi Vandupsi Javasi Godhati Nidukhasa Goyi Sejen Sey Sejen Kozai Nabharui Sejen Swadho Sejen Abhaudhu Malikki Vijagodhi Vandupsi Javasi Godhati Nivyasa adanu wadabhi baranu wadabhi Tadabhi dukadibhi asasi kodho Makaudho bhiya bhaudho maliki vijya kundi hondu pchijya bhasi kodhati Nidho gasa manyoma me dhago shenye Soye manau jaujya busvi ngujvi jendu maliki vijya kundi hondu pchijya bhasi kodhati Vandhu yaku swadho disa zagane Volo adho middha dashi vadhuja
อเจมจาโกสีโกงาผิดดอมุนายจาวาสีโกตะดี Chantadalu, tadadalu, tamiro nava. Padayale. Kolalile pinjama o. Yo. Kolalile pinjama o. Mi ome tamiro. Kolalile pinjama o. Ikaldamayam bhagavatam thiyam viharati siddhavane anadha bedikata arami Ikaldamayam akadavanai bhagavabhuno chavadakhyam vyasyam guramyajidhi ตาวทิยังตาวทิปีไนอนาถวินทิกะตาอนาถวินทิอารามิยังพิโตวานะโลมุ่ยเลยอบโยมุ่ยเวียพิโตสีดาวันนี้สีดอยาวมองทิยาวไนวิหารดีเลยเอาได้ยาตัวลีวาอิริยา Daya-shrim-yo-ta-din-tong-li-an-ni-do-mu-ge-va-bi-ta-di Bhūta-chau-pa-ta-khen-phi-a-sien-go-ro-mya-ji-ta-do-thin-sha-si-sien-ka-la-do-ga ทีกันนี่เดียวทำไมอาเท้าทารีเน่ใครไงมามาดีสิโลนี่ดีเน่ตาวที่มิโยเย่มิโยอุทิมาอนาถเวนตะทีสัลลุดันทาเรสิตองสวีจองโดยีมาเสนอมยาพยาชัญญาตาตาเน่ตะเด่นตรงโลนี่ดอมูเก่บัวเร่ปริตาเย่พยาเสนเป็นมาตะเด่นตรงนี่เร่ใช่เน่ ตาวที่โยกะสีดองสีเจ้าเปล่าบ้างทุกข์ทรมาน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 สีดองสีเจ้าเปล
ဖြန့်ကျက်ပြီးတော့ကြည်တော်မူပါတယ်။ဘာအတွက်ကြည်တာလဲဆိုရင်ရှင်တော်မြတ်ဘုရားကဩဒီကနေ့ငါဘုရားရဲ့တရားကိုနာကြားပြီးရင်ဘယ်သူများတရားတို့ရာပြီးတော့တရားရဲ့ချမ်းသာကိုခံစားခွင့်ရမလဲလို့ရှင်တော်မြတ်ဘုရားတို့ရဲ့မေတ္တာတော်အတိုင်း အယုံကျင်းလင်းနာနဲ့ရှင်ညာတော်နဲ့ဖြန့်လို့ကြည်တော်မူပါတယ်။အဲ့လိုကြည်တဲ့အချိန်မှာပရိသတ်ရေမြတ်စွာဘုရားဘုသူ့ကိုသွားတွေ့လဲဆိုရင်မြတ်စွာဘုရားရဲ့တရားကိုနာကြားပြီးရင်တရားတို့ရမြတ်တရားတို့တရားမြတ်ရမယ်ပုဂ္ဂိုလ်သည်အဲ့ဒီတာဝတိမျိုးကတတိယတယောက်ပဲဆိုတာရှင်တော်မြတ်ဘုရားရှင်ညာတော်မှာပေါ်ပါတယ်။ပရိသတ်ရေတရားတို့တရားမြတ်ရမှာဘယ်သူလဲ? သာဝတိမျိုးကတတိဆိုတာအဝေးကြီးမှလာအနည်းကြီးမှလာ။ဟော။ရှင်တော်မြတ်ဘုရားရဲ့ရွှေညံတော်မှာသာဝတိမျိုးကတတိကြီးကတရားတို့တရားမြတ်တွေရပြီးတော့တရားရဲ့ချမ်းသာကိုခံစားရမှမြင်တော်မူတယ်။အဲ့ဒီလိုမြင်လိုက်တဲ့အချိန်မှပဲရှင်တော်မြတ်ဘုရားသဘေသင်္ကန်းကိုသတ်ပဲလို့ဆင်းမြန်းတော်မူရင်းနဲ့နောက်ပါသံဃာတော်များကိုချမ်းယံ တတိယနေထိုင်တဲ့လမ်းလေးကိုရှင်တော်မြတ်ဘုရားကိုယ်တိုင်ဦးဆောင်လို့ကြွတော်မူခဲ့ပါတယ်။ပရိသတ်ရှင်တော်မြတ်ဘုရားဘယ်ကိုကြွသွားလဲ? တတိယနေထိုင်တဲ့လမ်းလေးကိုကြွသွားတယ်။ဘယ်ကိုကြွ?
ที่นี่มาปริศนาเส้นซ้ายเนาะตะทีก็เป็นน่ะล่ะชินอมเนี่ยพญาก็จั่วเออพ่อนี่โตพญาရှင်โตเนี่ยเมตตากรุณาสว่าเออล่ะเนี่ยตัวก็ไม่เป็นอูเป็นออไม่ส่องปริศนาดีกะนี่งาพญาเนี่ยเตียะကိုนาပြီးဒီตะทีเตียะရဲ့ชันตาခံစား권ยะมาလို့မြင်တော်မူလိုက်တာเนี่ยตัวอโจอะด้วยမျက်สวาพญาย่องอ๋อจั่วไม่ปิวအဲ့ဒါပဲအဲ့ဒါပဲဘုန်းကြီးတို့ရဲ့ဘယ်ပုဂ္ဂိုလ်နဲ့မှမတူတဲ့ဘုရားရှင်ရဲ့ဂုဏ်တော်ကျေးဇူးတော်များသည့်အဲ့ဒီမှာမပေါ်ဘူးလားရှင်တော်မြတ်ဘုရားနဲ့တကွာနောက်ပါသံဃာတွေခြံရံပြီးတော့တတိတို့နေတန်ရာလမ်းတွေကိုကြွလာတဲ့အချိန်တတိကြီးကလည်းမြင်လိုက်တဲ့အခါကျတော့ရှင်တော်မြတ်ဘုရားနဲ့သံဃာတော်မြတ်တွေကိုလမ်းပေါ်ကိုထွက်လို့ဖူးမြော်နှုတ်ခွန်းဆက်လိုက်တယ်ရှင်ဘုရားဘေးအင်ကိုမြတ်ကြွလာတယ်လေဗျာအရှင်ဘုရားနဲ့တန်ဃာတော်မြတ်ဒီလမ်းနဲ့ကြွလာတယ်ဗျာရောမြတ်စွာဘုရားကဟဲ့တကားတော်တတိငါဘုရားတရားအင်ကိုကြွလာတာမဟုတ်ဘူးမင်းအင်မင်းစီကိုကြွလာတာအမလီပရိသတ်ဘုရားကဘုသူစီနဲ့တတိအင်ကိုကြွလာတာရောတတိပရိသတ်ဝမ်းမြောက်ဝမ်းသာနဲ့ကြွပါဗျာတပည့်တော်အင်ကြွတာဆိုကောင်းတာပေါ့ကြွပါဗျာကြွပါဗျာတတိအိမ်ဆိုတော့ပြိဿယနေရာထိုင်ခင်းတွေကလည်းအစင်းနဲ့ကောင်းကောင်းမွန်မွန်နေဖြစ်ပြီးသားပေါ့ဘုရားရှင်နဲ့လိုက်ပတ်တဲ့နေရာသံဃာတော်မြတ်တွေနဲ့လိုက်ပတ်တဲ့နေရာနေရာတွေပြီးပြီးတဲ့အချိန်တတိမြတ်စွာဘုရားကိုဘာနှုတ်ခေါ်မှမဆက်သေးဘူးဘုရားဘာသာတို့ရဲ့ထုံးစံအတိုင်းမျက်လွှာလေးချပြီးတော့ထိချင်း၅ပါးနဲ့မြတ်စွာဘုရားရဲ့တရားရဲ့သံဃာတော်မြတ်များရဲ့ကိုဂုံကိုယီမှန်းပြီးတော့ဥချတယ်ဥကြပြီးတဲ့အချိန်ရသော်ဘုရားကလည်းအမြင့်သလွန်ညောင်ဆောင်ဘောကနေသူ့ကိုမျက်လွှာလေးချပြီးတော့ကြည်နေတဲ့အချိန်တတိကလည်းဥကြပြီးတော့ရသော်ဘုရားကိုမျက်နှာတော်မော့ဖူးတဲ့အချိန်ရသော်ဘုရားရဲ့မျက်လုံးတော်မှာဗာတွေ့နေဆိုရင်တတိရဲ့မျက်လုံးအိမ်မှာမျက်ရည်စားတွေကစိုးပြီးတော့ငိုလက်စမျက်ရည်ကိုမျက်စွာဘုရားတွေ့ဘာကိုတွေ့လဲပြောပရိသတ်ရဲ့မြတ်စွာဘုရားကစတင်ပြီးတော့နှုတ်ဆက်တယ်။ဟဲ့တကားတော်တတိမင်းမျက်လုံးအိမ်ကိုကြည့်လိုက်ပြန်တော့လေမျက်ရည်စားတွေကစုံနေသေးတယ်။မင်းရဲ့မျက်နှာကငါဘုရားမြင်ရတာကလည်းနေထိထားတဲ့ပန်းကလေးတစ်ပွင့်တော့ပဲနွမ်းနွမ်းလျှလျှလေးဖြစ်နေတယ်။ကြည့်ရတာဒါရကတတိတဲ့သောကထံချက်တစ်ခုခုတော့နှိမ့်ဆက်ခံနေရတယ်ထင်နေ။ပရိသတ်ရေမြတ်စွာဘုရားရဲ့အဲ့ဒီအတန်လေးကိုမှန်းဆပြီးနားထောင်ကြည့်မေတ္တာရဲ့နောက်မှာကရုဏာလေးပေါင်းဆက်ထားတဲ့အတန်လေးနဲ့ဖေးတာမထင်ရှားဘူးလားရှင်တော်မြတ်ဘုရားရဲ့မေတ္တာကရုဏာဆွတ်ထားတဲ့အတန်လေးနဲ့ပြီးလိုက်တဲ့အချိန်ယင်းထဲမှာလည်းသောကတန်ကြနှိမ့်ဆက်ခံရတဲ့တထင်းကလည်းဘယ်လိုမှမခံစားနိုင်လောကလေးကိုကြပြကြရာချီရှင်တော်မြတ်ဘုရားရဲ့ရွှေမြတ်နာတော်ကိုမော်ဖူးရင်းနဲ့အရှင်ဘုရားဟာအရှင်ဘုရားမိမိန်ကြလိုက်တဲ့အတိုင်းပါပဲဘုရားအခုအချိန်မှဖြင့်တပည့်တော်ရဲ့နှလုံးသားထဲမှာနေစေစင်းတပြိုင်နဲ့လင်းပြီးတော့သာနေသလိုအလုံးကိုပူလောင်ပြင်းပြတဲ့သောကတန်ချက်နှိမ့်ဆက်ခံနေရပါတယ်မြတ်စွာဘုရားအရှင်မယားမင်းတလို့ပါပဲဗျာတပည့်တော်အခုချိန်မှာနေစေစင်းတပြိုင်နဲ့လင်းနေသလိုကိုတပည့်တော်ယင်ထဲမှာပူလောင်နဲ့သောကဒဏ်ချက်ခံစားနေရပါတယ်ဤတော်မြတ်စွာဘုရားကဟဲ့တကားတော်တတိဒီလောက်ကြီးတော့ပူလောင်နဲ့နှိမ့်ဆက်တဲ့ဒဏ်ကိုခံနေရလိုက်သောကဘယ်အကြောင်းအရာကြောင့်များမင်းဒီလောက်ပင်မန်းစွာခံနေရတာလဲငါဘုရားကိုရှောက်ဆန်းပါအောင်ပေါ့မြတ်စွာဘုရားမင်းလဲမင်းရောတတိပရိသတ်ယင်ထဲမှာခံစားနေရတဲ့သောကတန်ချက်ကလည်းပွင့်အံမိုးရန်အတွက်အကြောင်းကပေါ်လာဘယ်လိုမှမခံစားနိုင်တဲ့အချိန်ကလည်းရောက်လို့နေပြီဆိုတဲ့အချိန်ဗန္ဒီအစိတရားခုံပေါင်းခါသည်သုလကထောထားရှင်တော်မြတ်ဘုရားအရှင်ဘုရားအရှင်ဘုရားမိတော်မူတဲ့အတွက်ကြောင့်တပည့်တော်ယုသေးစွာနဲ့လျှောက်ထားပါမယ်မြတ်စွာဘုရားအရှင်ဘုရား
ตวีรอลงก็ฉิกเกเมนุตัมพุทธายะบาเรตวีรอเยจีซูရှင်พากินยีติตีกะนีกะนี่ละจุตวะเยဖြင့်ลงเกดอขณียะคังกะบวรวะโกอภิไตปยองตวะโลตวีรอเนตีหวยขွေจินเนขွေโลตวะเกบาบีเมสวาพะยาตวีรอเยอภิพะยาลงเกเดขณียะกะ ဒီဘဝကြီးတွေကနေအပြီးတိုင်ထွက်ခွာသွားတဲ့တည်ခြင်းခွင့်ခြင်းနဲ့တပည့်တော်ကိုခွင့်သွားပြီးမြတ်စွာဘုရားဒါကြောင့်အဖေသေးတာခொနည်းရကြပင်ညာညာတော့လည်းပဲတပည့်တော်ရဲ့ရင်ထဲမှာခံစားနေရတဲ့အဖေအပေါ်မှာတောင်းတာတဲ့သောကတန်ချက်သည်ဘယ်လိုမှမခံရနိုင်အောင်ပင်မနေတဲ့အတွက်ကြောင့်တပည့်တော်သည် ဒီကနေ့ခொနည်းရပြည့်ပြင်ညာတော့လည်းပဲအဖေကိုတန်တာတဲ့စိတ်လွမ်းရတဲ့စိတ်နဲ့တပည့်တော်နေစဉ်နေတိုင်းညစဉ်ညတိုင်းငိုကြွေးလို့ပူဆွေးနေရပါတယ်မြတ်စွာဘုရားရှင်ဘုရားခொနည်းရရှိပေမဲ့တပည့်တော်ရဲ့ယင်တွေကတန်တာနေတဲ့အဖေပေါ်မှာတန်တာစိတ်လွမ်းရတဲ့အဖေပေါ်မှာလွမ်းတဲ့စိတ် ဘယ်လိုမှဖြေမပြေနိုင်လို့တပည့်တော်နေတိုင်းညတိုင်းငိုနေရတဲ့ဘုရားဖိသိအဖေတီတဲ့သောကဒံချက်တတိကိုဘာလုပ်နေလဲနေဆက်နေတယ်တတိယပြောလဲပြောမျက်ရည်တွေကပါပြင်ပေါ်မှာစီးပြီးတော့ရှက်ကြီးတငင်နဲ့ငိုနေတော့နေမြတ်စွာဘုရားကဟဲ့တကားတော့တတိဩမင်းက မင်းအဖေနဲ့ဒီဘဝကြီးထဲမှာသိခွဲခွင့်လိုက်ရတဲ့အတွက်ဘယ်လိုမှမခံစားနိုင်လို့မျက်ရည်တွေစီးရင်နဲ့ငိုကြီးလို့နေတာကိုအေဘောကွာငိုတော့လေငိုပေါ်ဒါပေမဲ့မင်းကိုငါပြောအောင်မယ်ဟောဒီလောကကြီးထဲမှာမွေးဖွားလာတဲ့တတ္တဝါမှန်သမျှတို့သည်တနည်းနည်းတစ်ချိန်ချင်းအဲ့ဒီဇာတိရဲ့နောက်မှာစရာဆိုတဲ့တရားကိုမကြုံညင်ပါစေကြုံရလိမ့်မယ် ญาติโซเรนาจินเตียกาเลยเวตะจีนจีมาตีจาบ้างเนซะลิเมนาวซงเนมรณะโซเรตีจินเตียโกเลมินโนอาหลงจုံยาอုံးเมโซเรตบอเตียฤโกงาลิสิตุนชุยจ้องมาณีไดญาไดฮอมินเลณีไดญาไดนาธาระเบกวาผิดตะมะติงคาระเยเป็ดชินอซงโซรากูมินตรีมี တတိယမင်းဒီလောက်သောကတန်ချက်နှိမ့်ဆက်ခံရမှာမဟုတ်ပါဘူး။ငါဘုရားလည်းဟောတာတယ်မင်းလည်းနာတာတယ်အဲ့ဒီသဘောတရားလေးနဲ့ဖြေမဖို့ကွာ။တတိဘာမှပြန်မလျှောက်ဘူးပရိသတ်။အိမ်မှာပြတ်စွာဘုရား။တတိမင်းနဲ့ဟောရင်လောကကြီးထဲမှာတွေ့ကြုံလာကြတဲ့မင်းတို့ငါတို့အားလုံးသည်သာမီးသာဘာဖြစ်နေကြုံရင်ကြုံကြပါစေညီကိုမောင်နှမအဖြစ်နဲ့ကြုံရင်ကြုံကြပါစေ။ စနိခင်မောအဖြစ်နဲ့ကြုံရင်ကြုံကြပါစေ၊သငယ်ချင်းမိတ်ဆွေအကောင်အဖြစ်နဲ့ကြုံရင်ကြုံကြပါစေ။ဘယ်လိုဝင်တွေ့ကြကြုံကြပါစေ၊တနည်းနည်းတစ်ချိန်ချင်းမှဖြင့်အဲ့ဒီတွေ့ကြုံလာတဲ့ပုဂ္ဂိုလ်အလုံးတို့သည်ရှင်နဲ့အချိန်မှလဲရှင်ခွဲခွဲရင်ခွဲမယ်၊တစ်ချိန်ချင်းမှဖြင့်သေခွဲဆိုတာကွယ်လိမ့်မယ်။ဤသေးပြီးရင်တော့မှ သူ့ရဲ့ကုသိုလ်ကံစွာကိုယ့်ရဲ့ကုသိုလ်ကံစွာနဲ့ဟုံခွဲဆိုတာနဲ့ကွယ်အောင်မယ်လို့ငါဘုရားရှင်ကိုတော့မြတ်မင်းတို့ကိုနေတိုင်းဟောကြားလို့ပြီးခဲ့တာပါပဲ။ငါဘုရားရှင်ကိုတော့မြတ်မင်းတို့ကိုဒီတရားနေတိုင်းဟောထားတာပဲကွာလို့မြတ်စွာဘုရားကတတိထားဖို့မိန့်လိုက်တော့ဒီအဲ့ဒီအချိန်ကျတော့တတိယပရိသတ် ရန်လုံးရင်ကမျက်ရည်လေးကိုလပမိုးလေးနဲ့အသာလေးသုံးလောကလေးကိုပို့ရင်တိုင်နဲ့လက်အုပ်ချီရှင်တော်မြတ်ဘုရားရဲ့ရွှေမျက်နှာတော်ကိုသိချမော်ဖူးရင်နဲ့သူ့ရင်လေးကခံစားချက်တွေကိုတွန်ချသလိုလျှောက်ထားလိုက်ပါပြီ။အရှင်ဘုရားအရှင်ဘုရားကိုယ်တိုင်ကလည်းဟောဒီစီတော်ရွှေကြောင်းတော်မှာဒီသဘောတရားတွေကိုဟောကြားထားတာဖြစ်သလို တတိတော်တို့ကလည်းအရှင်ဘုရားရဲ့တရားကိုနာကြားရင်တကယ်ကိုယုံကြည်သဝင်ထားကြတဲ့ပုဂ္ဂိုလ်တွေဖြစ်ပါတယ်ဖုရား။အရှင်ဘုရားမိန်ကြားထားတဲ့တရားတိုင်းပါပဲ။တတိတော်တို့သည်တစ်ချိန်မှဖြင့်ခွဲခေါ်ခွင့်ရမယ်ဆိုတဲ့သဘောတရားတွေကိုသိပင်သိထားကြတော့လည်းပဲ
Asin Baya Dabido Ye Phagini Ne Dabido Do Ye Kwe Nga Do Diwa Yire Ma Nau Tha Bhelo Ma Pya Madwe Nain Do De Di Gwe Kwe Ye Ne Kwe Ge Ya Da Che Bare Yaswa Baya Asin Baya Ye Dabido Do Ta Ba Ha Nau Tha Bhelo Ma Pansa Lo Ma Ya De Di Gwe Kwe Ye Ne Kwe Ya Da Ba Baya Abhiyadathe-sa-si-se-ga-la-ro-ga Abhimya-dha-cha-ta-myo-ti-va-ri-twa-lo Abhimya-la-me Niri-yani-na-i-ri-mya-ti-tha-ye Hori-ni-hori-ya-hori-na-i-yao-ye Abhimya-la-li-me-ye-lo Abhila-ya-la-li-go-ma-sa-bi-ro Davi-ro-ro-ta-da-ye-ne-myo-ja-ra-i-myo-ja-ra-i-ma Myo-ni-re-da-vi-ra-ro-a-lo-a-dwa-myo-ya-yo-na-de-a-dwa Abhi-ya-myana-byo-myo-nyi-ne-myo-ya-la-ng-a-win-la-ra-go-da-vi-ra-ro-a-lo-ya-si-ge-ba-de-myya-swa-bha-ya Da-vi-ra-ro-a-lo-bha-ya Abhi-la-ya-la-ng-go-myo-ra-i-myo-ra-i-a-jing-jing-tui-so-no-ta-bha-ri-byo-myo-nyi-chong-ya-ra-de-da-vi-ra-ro-khana-khana-ya-re-bha-ya-da-jau อภิลายะลังโกอภิชิเสกาลารงาเหมยไรเหมยไรมาเปยยะเดอเปยเหมยติณัฏฐะตะวิโรเยบวะมาอภิลายะลังโกบะลอเปนตันตะโลเหมยเวเหมยญะตอเลเปอภิเยอะญุณีเนวินยะลังงาลั่นละเมฉิลั่นฤตะวิโรเยบวะมาณัฏฐะเปโลมามะยะไนโนวุโซเรอะจองนีตุยไลเดอะคามาโร อาภิโกตันตะภิโรลวนยะเดสิทธิเบโลมะภิมะภิไนเนอะตั่วจองตะภิโรอายะปายะเนงูยะบาเดเมสวาพะยาอาภิเนปยงยงนี้เนซงยะเดอะฉัยนี้ตะภิโรบวะนอกแทมะยะไนโนบุพะยาติกวยควยมาโดปริไตยาอุมะละอะศีเมยาอา ตะกะตะกะมาอภิสีอลอเปมันเนขยีจังกะเปลี่ยนลาได้อาคามโยมาหอรีเองโกขยีย่อมไสย่อๆเชียนอภิเยนุพยากะงาตาอีอภิรอมอลอเนอะตั่วจองอภิเนไลภัตเดอะอีลีตะกวนลองสีมันปี้ซามาโลอภิกาตองไนตองไนมาเลเบอภิโกปิสุอยู่ยาจินลอเนตะบี้ดอกา ตะเก้โกอภิบวมาจีซุกงนี่อายุปิบิ่ดอะอีลีตะขวัดโกอเมียนสีมาอภีกะลีลายเนอภีละเทโกเทบีไลเนอะเฉิงอายาบายะเนปยงยงญีตองตองนี่เดอภีเมญนาโกเมียได้มาเลเบอ๋อตะบี้ดอเยละเทมานอกแทบาลอกก้องเนอะอีขวัดญีโกไกทาบาซี ละคันเมอภิละโซดานอกแทเบรอมามะยะไตนดอบุโซเรอติกะเลเบตะบี้ดอเยตะลุงตามาปูลองซวาနှိတ်ဆက်လို့အလွန်ကိုပင်ပန်းဆင်းရဲရပါတယ်မြတ်စွာဘုရားတပီးတော်ဘုရားအဖေကိုတိုက်ချင်လွန်းလို့အကောင်းစားအဤွက်ကြီးကိုဖြောပြီးတော့ဘယ်နှကြိမ်မဲကိုင်ကိုင် နောက်တဲ့တပီးတော့ပြီးကျင်တဲ့လက်ကိုခံယူမဲ့အဖေနဲ့မရနိုင်တော့ဘူးဆိုတဲ့အသည့်ဟာနဲ့အတော်ကိုပြန်မှန်းပါတယ်ဖုရားပိသက်ရေသူပြောတော့တယ်မဟုတ်ဘူးလားအရှင်ဘုရားတပီးတော်တို့အဖေတို့အတို့နေစဉ်ကာလတုန်းကအဖေခရီးကြတကူကပြန်လာလို့ပြန်မှန်းနွားနေတဲ့အချိန်ဟောဒီကလေးတိုင်းလေးပေါ်မှာအဖေကထိုင် ငါသားရေအဖေအလုံးကိုဆာလောင်မွတ်အတွက်ငါသားရေအဖေအလုံးကိုဆာလောင်လာတဲ့အတွက်ကြောင့်အဖေအတွက်စားစရာခဲဝယ်ဘောစင်လေးတစ်ခုလောက်စီမံပေးပါလာလို့အဖေကတောင်းတဲ့အခါမှာလည်းပဲအဖေကြိုက်တဲ့အစားအဟာလေးကိုအမြန်လေးစီမံပြီးလာတဲ့အချိန်တပည့်တော်ရဲ့လက်ကလေးနဲ့အဖေရဲ့ပါးစပ်ကလေးတွေကို ကိုယ်တိုင်ခွန်ကျွတ်နိုင်ပါလေပဲအသက်အရွယ်ကြီးနေတဲ့နှခမ်းပြောပြောလေးနဲ့ဝါရင်နဲ့မြုံမြုံကြီးနဲ့စားတော်ရင်တဲ့တပည့်တော်ကိုကြီးကြီးနက်နက်ကြီးနဲ့ပုသက်ပေးနေတဲ့အဖေစီကမေတ္တာအမျိုးများကိုလည်းပဲတပည့်တော်နောက်ထပ်တစ်သလုံးပဲတော့မှမရနိုင်တော့ပါဘူးမြတ်စွာဘုရား
Tapiro lathema balau gaune kewe vozengo kaita basi piyare. Khon jwire la shiwe me ha bhe me abhe baza sora. Tapiro bawa nauta maya nai nobu piyare. Pridai nauta ya nai bauma. Shembaya ha. Alam bima lare khai jangani abhe piya lare kham yoma. Afiye chidalong biyoyo liriga alo siye nire aje. Ngadayi afiye chidalong ligo nene li lao sone bivala. Afiye dogo nyao nya bema nire adwa khayara bema la vilo. Afiye chwino ga biyorai maleve. Yaya si ligo yudaviyo ye lakali ne buddha bine. Abhiye chedalung pojo lingo dhavido ye lene sone bhigere ajini miyamya swa. Abhiye lamona bhyoyo lingo dhavido ye lene ajini su bhigere ajini gale miyamya swa. Elilomya dhavido ga nene bhiye bhaya. Ngadaji adashi bhazi anagimazi. Pedo khama masiye bhazi ne chandam yuzo mimbhware go akolo ya bhazi ye lo. Abhiye doga nirage mita bare adhane subi lo nire adhanui galebe. Abhine khuyare che dhavido ye nare maapye. Ajiji jayao lo nare akhama. Onga nauta abhigo dhilo bhyuzo gwe maya naino dalo. Abhiziga chvila me subi myozo gole ngavero ma maja naino bala ye lo. Adwire ma naisa khaya bhyano lebe. Tariro ma eina ima zana inda maima inda twirwe ne. Afi gotan da yene. Hori niyama nirai luam ya ye kya lo goya bare miya swabhaya. Paridai miya swabhaya mbira ga dakhone mbira. Tathi shau naide sagari soyena. Masom paridai todo no. Tadhiya dhansi bhiro tu yene ga jau ni shau ni bhime. Yaswa bhiya ga higao. Toro yabhi ngā nama dhau no bulu. Takhoma mabhyo prita. Yaswa bhiya ro midi. Pulao nire ludiya go nale bhiro niyama lewe. Tu alo adu khubo magao ga. Loga ire ma prita. Afi diyao ne tigwe kweya bhi sure. Ludha diya adwa. Udose mabhyone todaba poko rao ma yayi majjabene dinay mamala. Thidabodiyago miyaswabhyam mati ura. Thido asa sonta thipyore sagago natthau yene pyombido omhe tathime. Mehmivana bane minodata mirviya jare ma chyongyare mitaye thabodiyare. Sona jare bhavata yosinvi yadabodhyaarigo Ngābhaya gora indhira mullo Ngābhaya gora ile minugo hoja bhyata lo bithada bhabhe Mehavi tisolo minalongdama Pulao ne toka dhanja nisa khanyarago Nganale bare kware Ngākura ile mivane tadamiye jama Chimare mitta diyaarigo ngakhodhara bhe Hayayo Pridai, nale mabine mula. Nale bine ne, iro dini alima, bhojiroga, yojana, dhyambo ma. Tita dhi ngoni radhi Pridai, tidwane apheko, mabhyusu layyalo ngoni rala, nauta pyusu kwe mayalo ngoni rala. Pridai, ngobo dhebe mishiula. Hori Pridai dhema li, Pridai abhidhi bhiro abhijyani re dadamiri miyamyaswa bhanayne. Abhidhi bhiro abhijyani re dadamiri le miyamyaswa bhanayne. Abhiyo abhiyo niyalong shidhi re dadamiri le bhanayndalo. Abhiyo abhiyo niyalong kwelong dhwabhi bhyede bhitazuri le bhanaymare. Bhanayamula. Bhanayne se Pridai bhunyidoga dhidhatiye ngobonigo ayobhyubhiye. Pridai, tachinjima bhoñiro lebe, koye mibhari ne, shinghwe kweya gane, dilobe, tighwe sora, chomala ma chomala. Choma, Pridai,
ti kwe so la chong ya de a chin ma bhun yi do a long yo ti ta thi lo be nau ka ma thwet yin naw yin ne ma so pi do shai chi ta ngin ne ngo swa pin man swa ne ngo chwin chin ko ma chong nai u la chong nai ne da so yin pai sa yi ti ta thi ngo da lo myo nau tha pyu su kwen ma ya lo ngo de myet yi myo cha de so yin yat swa bya daw ma ta da la အခုပြိဿယ် ဒီကြီးထဲမှာပြန်စဉ်းစားမှာ မိဘနှစ်ပါးနှစ်ပါးလုံးရှင်းရှင်းပဲ တယောက်ကြံရင်လည်းကြံမယ် တော်တော်များများသားသမီးများသည် ပြိဿယ် လေးလံလိုက်တဲ့အခါမှာ နောက်ထပ်ပြုစုခွင့်မရလို့ ငိုရတာများလား မပြုစုလိုက်ရလို့ နောင်တမျက်ရည်ကျရတာများလား နောင်တမျက်ရည်သမားတွေမများဘူးလား အေးပြိဿယ် ဒီသုတ်တန်ရဲ့ ဒီတတိယလျှောက်တဲ့ဇာတ်ကားလေးတွေနားထောင်ပြီးရင် တချင်ချင်းမှာငါတို့ရဲ့အဖေအမေနဲ့လည်းငါတို့လည်းပဲဟောဒီတတိယလျှောက်ထားသလိုရှင်တဲ့အချိန်မှလည်းရှင်ခွဲခွဲရင်ခွဲမယ်တည်တဲ့အချိန်မှလည်းပဲတည်ခွဲခွဲရင်ခွဲမယ်မကွဲနိုင်ဘူးလားအဖေအမေကငါတို့ကိုရင်ခွဲသွားမလားငါတို့ကအဖေအမေကိုရင်ခွဲသွားမလားဆိုတာတော့ပြိဿယ်သိနိုင်တဲ့ပုဂ္ဂိုလ်ပါလား ဒီတော့တင်းကြတာကတော့တနည်းနည်းဘုန်းကြီးတို့တွေခွဲရမှာလားမခွဲရဘူးခွဲရမှာခွဲရတဲ့အချိန်မှာပြိဿယ်မခွဲခင်လေးများဒီတတိယလျှောက်တဲ့ဇာတ်ကားလေးတတိပြုတတိထားပြီးပြန်ပြီးတော့တွင်းလွမ်းလောက်တဲ့ပြုစုခြင်းလေးကိုကြံဖို့မလိုဘူးလားပြိဿယ်တတိလျှောက်ထားသလိုအဖေပြန်လာမဲ့လမ်းကလေးကိုမျောတိုင်းမျောတိုင်းမှာ အဘေပေါ်လာတဲ့အချိန်သာဘိသာဘာတွေပြုံပြုံကြီးနဲ့နှုတ်ဆက်ခွင့်ရပျော်ျော်ကြီးနဲ့အိမ်ထဲဝင်သွားရတဲ့ပုံစံမျိုးတွေမိဘနှစ်ပါးများခရီးကပြန်လာရင်အပြုံးလေးနဲ့အပူကင်းနဲ့အေးလေးနဲ့ပြိဿယ်စီးကြိုထားဖို့တဲ့သာသမီတွေဖြစ်ဖို့မလိုဘူးလားတို့ရင်ပြိဿယ်မိဘနှစ်ပါးကဘဝအတွက်အကြောင်းတွေမျိုးမျိုးနဲ့အိမ်ကထွက်ရှာရပေမဲ့ အင်းအောင်ပြမရောက်သေးဘူးရင်ဝဆောက်ကန်တယ်လို့မျိုးတော့ကကြီးနဲ့ကြုံရရင်ဝန်နေစရာမကောင်းဘူးဒါကြောင့်အဖေအမေတသိတင်ရရှိတဲ့ပုံကိုယ်တွေကအချိန်မီပြင်းမဲ့ဆိုရင်ပြင်လို့ရပါသေးတယ်အဖေအမေတသိတင်ရမရှိတော့တဲ့သာသမီများကြတော့အဲ့ဒီအခွင့်အရေးတွေရနိုင်သေးရဲ့လားမရနိုင်တော့ဘူးမရနိုင်တော့ဘူးဆိုတဲ့အချိန်မှာပြိဿယ် လုတ်ပေးစရာမကြံမတော့နောင်တပင်ရတော့ဖို့ရှိတာပင်ဟုတ်တယ်မဟုတ်လားပရိသတ်ဟောရိသတ်ထေရှောက်ထားသလိုပါပဲအမိလက်နဲ့အဖေလက်နဲ့ခံယူခွင့်ရှိနေတဲ့အချိန်လေးမှာဖြင့်ကိုယ်တိုင်စနစ်တကျနဲ့ဖြောပြီးတဲ့အေးကောင်းကောင်းလေးတွေရေခဲရေလို့ရေလေးတွေအဖေတို့အမေတို့ကြိုက်တဲ့အစာအာဟာရလေးတွေကိုပရိသတ်ရေရအောင်ရှာရအောင်ပြုစုရင်းနဲ့ ခါယုံမဲ့အမေလက်ပြောပြောအဖေလက်နွမ်းနွမ်းလေးနဲ့ရှိနေတဲ့အချိန်ထဲမှာကိုယ့်ရဲ့လက်ကလေးနဲ့ထည့်ပြီးနိုင်တဲ့သာသမီကောင်းလေးများဖြစ်လိုက်မယ်ဆိုရင်နောက်ထပ်ပြုစုမွေးမရလို့ငိုရတဲ့ပုံကိုယ်ထဲမှာကိုပါသွားရင်ကြည်နဲ့စိတ်လေးတော့တစ်ဖက်ကပြန်မရဘူးလားအဲ့လိုမဟုတ်ဘဲနဲ့ဩအဖေကဒါမျိုးလေးကြိုက်တယ်အမေကဒါမျိုးလေးကြိုက်တယ် အဖေနဲ့အမေမသိခင်တော့ငါအင်းကိုတော့တခေါက်မရောက်လိုက်တဲ့အတွက်ကြောင့်ဟောဒီအေးမျိုးလေးတွေကိုငါအဖေလက်ထဲကိုထင်မပေးလိုက်နိုင်ဘူးငါအမေလက်ထဲကိုထင်မပေးလိုက်နိုင်မှုရဲ့လို့ဘူလောင်ပြင်းပြတဲ့နောင်တမျက်ရည်တဲ့ကြရမယ်ဆိုရင်ပြိဿယ်အလွတ်ကိုပင်ပန်းရပါလိမ့်မယ်ဟုတ်ပင်ပန်းနိုင်ဘူးလားသိအကြီးတယ်နော်ပြိဿယ် အမေလက်ထဲအဖေလက်ထဲကိုအမေတို့အဖေတို့အတွက်တခုခုလေးကိုထည့်ပေးပြီးတော့ပြုံးနေတဲ့အမေမျက်နှာအဖေမျက်နှာလေးတွေတွေ့တိုင်းပြန်ပေါ်နေဖို့ဘုန်းကြီးတို့မှမလို့အပ်ဘူးလားပရိသတ်အဖေတို့အမေတို့ရဲ့ပါဇက်လေးဆိုတာကငငယ်ကလို့မဟုတ်ပါဘူးအံကလေးတက်ထားရတဲ့အဖေမေလည်းရှိလိမ့်မယ်သဘုံလေးနဲ့ပဲကြိတ်ပြီးတော့ဝါနေတဲ့အဖေမေလည်းရှိလိမ့်မယ် သွားလေတကြောင်းတကြောင်းကိုမနှုတ်ရပဲနဲ့မနှုတ်နိုင်လို့ကြံနေတဲ့မိဘများလည်းရှိလိမ့်မယ်အဲ့ဒီပါဇက်နွမ်းနွမ်းလေးနှခမ်းပြော့ပြော့လေးတွေကိုပြိဿယ်ကိုယ့်လက်လေးနဲ့များအဖေကြိုက်တဲ့အမေကြိုက်တဲ့ဒါမှမဟုတ်ရင်မုံမြတ်တဲ့စားစရာလေးကိုမေဟာဟာသမီးကိုယ်တိုင်ကျွေးမယ်သားထည့်ပေးမယ်
अभी हाँ हाँ हो रहा निसाले बाउलों में ठे पी बूढ़ाई ब्रेडाई अभी ने अमी ने ती द्वारे अचिन्याई धाम युरी प्यूज़ गुए मयालो मोयारा सोये मोया ओनो प्यांपी चिन्नले अड्वीली मबाउ अलोमा मोबे ब्रेडाई अभी अमी को बजारे ठे चुवो निनी दादा ब्रेडाई अभी अमी अड्वा साजिया दाउजिया डला डका नला डका रामा बबोबी दे आदमी दे मशीहुला तो तो पवामा किनी ने तायोजिया शिरो टीवी सुरायो मंगोवे नी नहीं तो ऐडी चिंजरो नाउंडाम ये ये ताजी मलाऊला अभी राती द्वारे अभी ये बजारे को बाली माव खोजूं लाया बोझोरे अड्वीजी का बुलाऊंगी मैं अमीरा दी द्वारे अमीजाई डे डे असा हारा ली राव मा खो मजूं लाया मुझोरे अड्वीजो जी का बेमाली में प्रिय मीवा म्यादी तादमी ये लगली ने म्या चीजों ती डे सीली ने खोजूं में सोये टोगा लोडे मोसी बाऊ में पिबसी चीजी नन्ना जी ने मवाऊला वारा बो प्रिय पमोगा ढीने डे मा म्याई ऐ अड्वी कोई ढीने ने मार खाना करना अगर बमो नेंगा न्याक ही देनी अगर उम्मीद नहीं आने अब ये ले अमीया ने बीड़े ने द्वारा ना नन्याई द्वारा ना कब्जे भी अमीजे ने मार सियारो मशीबू गादाई मशीबू जो अटुई होगा तो रो पेमानी बोया धाना उसी जग ने शिवी ना हमारे ते किधी ना मो न्याई नहीं आऊँगा पिके ने सन्नला में आमो नज़र चाव नज़र कौन नहीं है हो नज़र शिने नज़र गो नाम है जो भी रहो तो आ रहा तो तो अपने दे नज़र चाव ठोयो नज़र गा ठोबी नज़र चाव महोरो मोया दियो ना गा पूजा भी चारों ने अमीरों में लुप्त तो हम दियो ने अजू जो ये मेरे काबोरों में डने लुप्त दे मंदिरों से आरोह ने अलग जवाब दिया कामों भी तो अलग क्या द्वारा ये इनो अरे अगर मेरे मारे तो काबो मारे से आरोह दरिया ना दरी तो यारे मेरे लोग में पहने होंगे ऐसा ने मैं दली बोस भी का पहना हुआ ना लंगों ने बो पहना पुमा हुआ ने मैं हाँ बिखनाली बाबा मैं कामू रानी बाबा यारे मैं जो बताइयो यहाँ ऊँआ नहीं बिरो तो दी दे टेलीफोन आशी नहीं रहनी टेलीफोन स्वी का पुएं बिरो दिखा रहे पुजन तो नहीं जो पुजन तो सोम है यदि वो पढ़ाने सही हो पढ़ाने हम सोने हो पीने से पीने से होने याद आया मैं जाना ओ तो बादी है ना मैं हम जीवनों मैं ऐडा ब्रीड है सीओ ना सीओ ने डर डर से चाव जो का टू डियाओ बाबा लड़ो मिप जाना ही लो अमीन हवा अकोनो चीन में भी गाड़ी आओ बे अच्छी मियाओ मलाम जने लुरी मिलो शीता गायाओ बी लगे में ब्रीड है चचेन सीजे ऐडा ऐ डुअले बियानो आयो नज़र कौन ये नी याऊ ना अमीओ मेरा भाई सने अमी हिगाऊ ना कोको रहेगा ब्रेड़ा है ढीलो लिपिया ने योगा चमुदा अमीरो तो अभी ढने सही ढेर में चंदा हो होता हो आमा ब्रेड़ा है अबूमिया ना अब्योमिया ना ने हो आमा तब मज़ा नहीं हो लो अमीर दीरा माँ मोदी बैठो जा तीरिया भाई हो होने भोनिया तो अमीर जमाई में कालो बियां बीड़ा रहे से नीने अरे ने अमी मना बन लम्बा जा बीबी मना के नज़र जाने असोई लेने लाई लागे में अलग बात जोला ठगेले लम्बा का जा बीबी जब जा जा दबली दे नज़र खोनिया ने खाबो त्याग वाले भी आ इगा लो अमी ऐ दाबी ना टूटो बिया लो हुआ जीरे हाँ अरे सेरा ए फूले रीमा बाबियो ने मने टीचर जो दिया हॉबी लावी अरे अमिताई नहीं रहे अरे और ठाई नहीं मिला ठाई नहीं अरे सगाब जोला ही बहुत है अमिलो सियारो अरे हाँ अमिल दानी चीनी वाला है तो रो गाँव ना भी ने ठाई नो ठाई नहीं मिले शाओडारो अरे दुआ हो अन्याज सगाने पे ठे मुद मालो बेरे उसे माँ दुए शाओडार यंटू ने और अमिल शाओ ना श मैंने कहीं जाता लीजे इसे
เนี่ยเจ้านายตัวมันงานนายกว่าเด็กอ่ะตัวเราเมาแน่เลยเฮ้ยอ่ะอเมียเอ๋ยล่ะเนี่ยเลยเอ๋ยเด็กอ่ะกูเลยซอยโนบีเนาะเจ้านายลีนุบย้อนเลยตัวกูท้าทายนี่เลยเขาจะดูกันไหมเอเนอเมียพานุไม่ได้เลยโอ้ยเหี้ยว่าบ้านนี้เสี่ยวมาเอ๋ยเป็นเนี่ยได้ไหมเนี่ยอ๋อเมียตานี่ตัวจีนีบ้านนั่นเอ็งตัดตานี่ตัดตานี่เอเนเลยบอกอยู่ผมเนี่ย ดีใจกันเนี่ยเส้นเลยเสียวแต่กระทะเสียดีเยอะดีใจยาวมีน้อยหนุนน่ารักไหมเนาะเอ็นเนี่ยเดี๋ยววิ่งต่อไปเอาเมียเนี่ยยันนี่จะโดนดีอาบุยอาเบมาโน่เนี่ยเอ็มอยู่เท่ามีโน่เอ็งจะส่วนนี้เนี่ยโตเจ้าไม่ขนาดตัวน่าไหลเป็นมันเนี่ยยันนี่จะมาดีอยู่โซโซนาบีดีอันนี้ดีอาบุยอุตวานี่อ๋ออะไรเนี่ยอเมียเนี่ยดีจริงเลยอเมียนี่ก้าวมีน่ะเนาะอ๋อแล้วก็เราอยากเนี่ยอีซีไปอยากเนี่ยไม่ต้องอีซีไปก็รู้เลยดีเอ็นเนี่
ဒီနေ့ကိုသံယုတ်တိုက်မယ်ဆိုရင်ဒီနေ့ကိုသံယုတ်ငါတိုက်မယ်ဘာမှမပြောနဲ့ပရိသတ်သူအတတ်အောင်တကားတဲ့ရေအမီအဲ့လိုဘုဇင်တို့ရွတ်လိုက်မှာသံယုတ်ကိုမှုရင်းနဲ့ဘုဇင်တို့ရွတ်ဤတော်ဘုဇင်တို့ရွတ်ရွတ်ရွတ်နွေးနွေးလေးလေးကြောင့်အဲမိသားတိုက်မယ်မိသားတိုက်မယ်ဆိုပရိသတ်သံယုတ်ကိုလေတကားတဲ့ဒီဘက်ကအမငါကျော်ပကံကိုင်းရဲ့သံယုတ်ပကံကိုင်းကိုကတဇွင်ကိုင်းလိုက်အရ
jangan dah demi dia, macam ni aku. Amino, mana ni orang, ada bagaun, dua dah lalu ni aku. Tu dah le dia, mana bagaun, dua dulu dia, dua bini dia. Hei, ni nuna dulu lah. Oh, berita ini, tambah bau dah ni. Tu dah dah le, sambil bapa bapa berita ini, sambil sini ni ni jangan ni ni tembok ni, salib esan. Salih ne piu biru be, tak ada berindah. Dodo, bapa makan mulu tiada be me. Mimba u ti de, tahye lanne tak ni de, di sambil di. Ami zade ma, natto utahane rau nenai mama. Menenai mu berindah, naja. Ami o abhi oriye yene ma, bapa miole zone, pe nengaga lare, bapa lama biole. Lemare ti de de, tadami gani. Juga mulai biru, amigo kongkong mukongko jauh biolia dah terfeni, penjui ramyo, samyoli dzoyen day ramyo, amirai, abirai, kujen sabade, meluji mula, luji mabe, raja umri day, di dah di biar dulu, abe bazar le kayu guen siro, tapi do lagale cuygere, aci ni biasa sura segala lobe, tapi ni ma, ti doare dani jay, oh. Abi baza kayu gue masih robi me, ngalat di abi baza, ame baza si ronga, kongjui nangere, soralimya tuilu yai, kini gue magau. Nedo nedari dari dhamu melu la, perihal bo yiji deh no, tau yang ada dua kukisane gopjana ini kare, me bayang jero, sama teh, me aleli bhamalam tu bhamya, lo pane. Olaré abhi mimiaye azidi tadami siga pire chudaré zaga tadami piusure kori nunyan temuile midal midachi amirai birai mamiya ula nyore raya bhuma dido dalé hobi dia caje beridai amir bahlure zati ledi do niyo niyo lo amir ciao seno amir ciao jukti dia lo bahu amir dakure alu pi dana beridai ciao liu abuane Sawali boleh mula, takkan itu bauli ya bahasa dah mula bauli jauh jauh leh dah ni, ayam bunga, tanari tanara nana daba doga wina dani, bazaar leh boleh doli jauh biar pilih ni sobi, yang lori maybe orang di kau ni mah, oh jembar ni mah kau ni dem, yang lori maybe oh ami, now dani jauh bab jauh ni mana, seorang ni siapa, siapa maya dia ulah, ha? Ami saya ni awal malu, naya malu, babi lo sini naya. Kau mili ni, saya ro jauh macam ni awal ni, jauh macam yang kau nama. Amar abama bodoh dah nanti jenno. Jauh jenaga berita ye. Miba dah ima, eri miolinja si dalu, eri miolinja gole, tadu mida inga tibo malu ula. Lure, terjenye tigo ye kuele terjenya ma, lupa bilanya lusure, naudai di kodo bobiro babi mauna. Ida jauh boyo alung alungu jauh jemari. Tajini ma nauta biuzu gwe mayalo ngore pokobe phebo yemji ula. Amo miyazwa biyao tati chao naida. Chare miyayi alondi ma biuzu laya lola nauta biuzu gwe mayalo lola. Dito tati chao stasagari le sondo miyazwa biyao. Ikwa re. Hari loga ira ma shini re miwane da damino ye. Kima re mida diya ye yare ma. Beda demi ni balau bencil lo balau bencanda bewa miu be yau ni bazi ni.
တလောကလုံးမှာရှိနေတဲ့လူသားအလုံးနဲ့ဆက်ဆံကြတဲ့အခါမှာအဖေအမေတို့လိုတကယ်ကိုပြီးစတဲ့နှလုံးသားနဲ့မေတ္တာကရုဏာမုဒိတာဥပေက္ခာစေတနာတရားဆိုတဲ့တရားမျိုးနဲ့ပြီးစတဲ့နှလုံးသားဒီဖေလိုပုဂ္ဂိုလ်ထံမှာပဲရှားပါစေရှားလို့မရနိုင်တဲ့တရားတွေဖြစ်ပါတယ်ပရိသတ်ကြီး တကယ်ကြီးမားတဲ့မေတ္တာကရုဏာမုဒိတာစေတနာဆိုတဲ့တရားများသည်ကိုယ်နှလုံးသားကိုပေးဆက်တဲ့နှလုံးသားနဲ့ချစ်တာအဖေအမိကလွင့်တခြားလူမှရှိနေတယ်မရှိဘူးနော်ပရိသတ်အမတ်တမဲတော့ရှိတယ်လို့မထင်ရဘူးလားအကြောင်းအကျိုးညီလို့အစဉ်ပြေတုံးလေးပဲရှိတဲ့ထင်ရတာပါတကယ်တမ်းကြတော့တကယ်ရှိရလားဒါကြောင့်ယေဇောဗျာဒါကြောင့် မင်းတို့အလုံးအတွက်မင်းရဲ့အဖေလိုကြီးမားတဲ့မေတ္တာပိုင်ရှင်ကရုဏာပိုင်ရှင်ဆိုတာစေတနာတရားပိုင်ရှင်ဆိုတာရှာခြင်းသလောက်ရှာမတွေ့နိုင်ဘူးဆိုတဲ့အကြောင်းတရားတွေကိုငါဘုရားကိုယ်တိုင်လည်းဟောကြားထားသလိုမင်းကိုယ်တိုင်လည်းခံစားခွင့်ရလို့သိထားတဲ့သားကြီးတယောက်ဖြစ်ပါတယ်။မင်းအတွက်ရှာမတွေ့နိုင်တဲ့ခုံကျေးဇူးပိုင်ရှင်ဆိုတာသိတဲ့အတွက်ကြာခြင်းသလောက်ကြာ မင်းလို့မိဘကျေးဇူးတည်တဲ့သာသမီတိုင်းအတွက်ဘယ်တော့မှမင်းလို့မရဘူးဆိုတာကိုလည်းငါဖျားနားလေခွင့်လွတ်ပါတယ်။မိဘရဲ့ခွန်ကျေးဇူးကိုတည်နေတဲ့သာသမီတိုင်းအတွက်ဒီလိုမိဘလို့ပုဂ္ဂိုလ်မျိုးလောကမှာရှာခြင်းသလောက်ရှာတွေ့နိုင်မှာ။ရှာခြင်းသလောက်ရှာမတွေ့နိုင်တော့ပရိသတ်ကြီးကြာခြင်းသလောက်ကြာမိနိုင်မှာမလား။ မမေ့နဲ့တော့အခုသတိပရိသတ်ရေးတည်တာဘယ်နည်းရရှိပြီလဲခொနည်းရတယံမအိမ်လည်းမအိပ်ဘူးစားလည်းမစားဘူးအဖေထိုင်သွားတဲ့ကလထိုင်လက်တန်းလေးပေါ်မှာလက်လေးတင်ပြီးတော့မျက်လုံးလေးနဲ့ပခုံးလေးလိုမှီသလိုပဲပရိသတ်ရေးလက်တန်းလေးမှီနေနေတိုင်းငိုနေရတာဒါကြောင့်မင်းလိုမိဘရဲ့ခုံကျေးဇူးကိုတည်တယ်တဲ့သာသမီအလုံးအတွက်အမေအဖေနဲ့တည်ခွေခွဲကြတဲ့အခါမျိုးမှာဖြင့် ရှာခြင်းသလောက်ရှာမတွေ့နိုင်တဲ့ဂုံကျေးဇူးပိုင်ရှင်နေဖြစ်တဲ့အတွက်ကြောင့်ကြာခြင်းသလောက်ကြာမမေ့နိုင်မှုဆိုတဲ့သဘောတရားကိုငါဘုရားကိုယ်တိုင်လည်းသိတော်မူလို့ဟောကြားထားတာရှိသလိုမင်းတို့ကိုယ်တိုင်လည်းတကယ်ကိုယဉ်နေမှာကိန်းနေတဲ့ခံစားချက်တစ်ခုဖြစ်ပါတယ်။ဒါပေမဲ့ကွာတဲ့မင်းကိုငါဘုရားတတိပေးခြင်းနာကရှာမတွေ့နိုင်တဲ့ဂုံကျေးဇူးပိုင်ရှင် ကြာခြင်းသလောက်ကြာမမေ့နိုင်တဲ့မင်းရဲ့ခြေဆုရှင်ဖခင်ကြီးသည်မင်းနဲ့အတူတူပဲခန္ဓာ၅ပါးယုံနံတရားကိုရသွားတာဖြစ်တဲ့အတွက်ကြောင့်ဟဲ့တတိတချင်ချင်းမှာမင်းလဲသူ့လိုအိုးအိုးမှာနာအိုးမှာတနည်းမင်းလဲသီယာလန်းကိုလိုက်ရအိုးမှာဆိုတာလေးတော့ငါဘုရားတတိပေးတဲ့ကွာမင်းအဲ့ဒါလေးကိုနှလုံးသားထဲထည့်လိုက်စမ်းပါ စကားလေးတလုံးနဲ့ပဲခေါ်လိုက်တာပရိသတ်ကြီးမင်းလဲတနည်းဒီသေးရလန်းကိုသွားရအောင်ပါဆိုတဲ့စကားလေးသည်တတိလွတ်နေတဲ့တတိအတွက်တန်ဖိုးကြီးမားတဲ့ယရနာတစ်ခုဖြစ်မသွားဘူးဒီတတိတရားတွေနာတာတာသိတော့မသိဘူးလားသိပေမဲ့အခုပရိသတ်ကြီးမိနေလားတတိရနေလားဘာဖြစ်လို့အဖေဆိုတဲ့တန်ရုံးစင်ကပရိသတ်ကြီးလောင်အိမ်ထဲမှာခြိထားတဲ့ တကားတဲ့သမင်းတကောင်လိုပဲတကားဘယ်မှယုံနိုင်မထွက်နိုင်တဲ့အခါကျတော့ဒီထဲမှာပဲပူလောင်နေတဲ့သောကဒဏ်ကြက်လေးနဲ့နှိမ့်ဆက်ခံမနေရဘူးလားကြည့်ရှာမတွေ့နိုင်တဲ့ခုံကျေးဇူးလေးကြောင့်ကြာခြင်းသလောက်ကြာမမေ့နိုင်ဘူးဆိုတာငါဖျားလက်ခံပါတယ်သို့တော့မင်းလည်းမင်းအဖေလိုဒီခန္ဓာ၅ပါးယုံနံတရားရထားတဲ့အတွက်ကြောင့်တနည်းငါလည်းအဖေလိုဒီတရားလမ်းသွားရမှာဆိုတာကိုငါလည်းတနည်းဆိုတာလေးမင်းတတိက
kwe, sing kwe kwe kwe, nga le tani surali dwi lai, adwi ni di, amala amala. Bu ni re doga go sabbu dwa mala izi mala. Cha ni re miyayi go dey dwa mala sangu mala. Erawe, miyazwa biyaga, nga le tani apilu dilan doya ma surali go, minta di kalai li, wane biyoyo. Tati parida, cha jen tati ya biro. Pāpī mōgā mīyīlī gō lābwālī ādālī pūtā tō lāūlī chībīdā mīyāsāpīyā gō mō pūrē chī mīyāsāpīyā gā nautā zagātā kōmyo nāyī dhākātā tathī
ရှိစေသူတော်ကောင်းကြီးများဟာကွာတဲ့ငါဘုရားတို့လို့သူတော်ကောင်းကြီးတွေပြောကြတဲ့စကားကိုနားထောင်ပြီးလက်တွေ့ကျင့်သုံးလိုက်ကြတာအဖေးတည်တာတော့မငိုခဲ့တဲ့ပုဂ္ဂိုလ်ကြီးအများကြီးရှိခဲ့ဘူးပါလေ။ရသော်ဘုရားရဲ့တရားကိုနားပြီးတော့လက်တွေ့ကျင့်သုံးခဲ့ပြိတ္တာကြီးအဖေးတည်တာတော့မငိုတဲ့ပုဂ္ဂိုလ်ကြီးမရှိဘူးလား။ဘာကဆောင်းရှောက်လိုက်တာလဲ။ တရားဆောင်းရှောက်လိုက်တာဒါဆိုရင်ပြိဿာဘုန်းကြီးတို့အားလုံးလည်းပဲအဖေးအမိနဲ့ပဲဘဝတစ်ခုကိုကြီးပြင်းလာတာဖြစ်တဲ့အတွက်ကြောင့်ဟောဒီလောကဓာတ်မျိုးတွေလူတိုင်းလူတိုင်းမကြုံနိုင်ဘူးလား။ကြုံနိုင်တာဘုန်းကြီးလည်းပဲအဖေနဲ့တည်ခွဲခွဲတာ2013နဲ့ကကြာပြီဆယ်နှစ်ကျော်ဆက်တဲ့နှစ်တည်းရောက်သွားပြီပြိဿာကြီးပြောကျင်တာကခန်းစားလဲရတာ ဘာဖြစ်လို့လဲကိုကအတွင်းနူးနူးလေဖုန်းကြီးတန်တန်နူးနူးတရားပြတဲ့တန်တန်နူးနူးအော်ဖေဟာအခုမှကြောင်းနိုင်ဘုန်းကြီးဖြစ်စားအဖေနဲ့အမေကိုတော့တော်ကြတာနဲ့ရန်ကုန်ကိုခေါ်ပြီးတော့တနေ့ပဲရှိသေးတယ်အဖေဟာဘယ်လိုလုပ်တာလဲဖေဟာအဖေအလောင်းကြီးကိုပြိတ္တာရေဘယ်သူမှမရှိဘူးဘယ်သူမှအနားမထားဘူးတကားပိတ်ပြီးတော့ဖေဟာဘယ်လိုဖြစ်တာလဲဗျာကြို့ဘလို့မှမခံစားနိုင်ဘူးပြိတ္တာရေပြောချင်တာ
ตะดิยาดามะมีนี่ดามะเดเอ้อดาโกมีดาโกเนี่ยปริตัยตะดิเป้บาเลยอะเยจิดากะรอตะนี่ตีกวยขวยอุมาสุดาโกตะดิท้ามีมะตีเกศีนี่เดอะฉินนี้มาฮอรี่ตะทีโลตันตะล้วนยาเดอะจองกองนี้ดิจังเก้พุมะโลล่ะ ရောမြတ်စွာဘုရားအဲ့ဒီမှာငါလည်းတနေ့ဒီလန်းသွားရမှာဆိုတာမင်းတတိကတ်လိုက်တော့လည်းပြောရောရှင်းရှင်းသူတော်ကောင်းကြီးတွေကငါဘုရားလို့ပုဂ္ဂိုလ်ကြီးတွေဟောရင်နားထောင်လိုက်တာကွာတဲ့အကုန်လုံးအဖေးသေးတာတော့မငိုတဲ့ပုဂ္ဂိုလ်တွေအများကြီးရှိခဲ့ဘူးတယ်လို့လည်းပြောလိုက်ရောအော်ဒါဆိုရင်အရှင်ဘုရားကြီးတပည့်တော်ကိုအတိတ်စัจကြောင်းလေးများရှိရင်အတိတ်စัจကြောင်းလေးနဲ့ရှင်းပြီးတော့ဟောကြားပေးပါဘု
Paranadhi Myo Ma Meno Vere Dathiji Diyawe Da Akshene Lubwa Rema Nga Yage Bude Payala Ne Bredai Aribwa Rema Seyada La Dathida Nale Dathiye Da Akshene Lubwa Yala Ra Gwane Nga Amina Madi Aribwa Rema Duzza Ta Lo Khobare Adiza Yau Miyazwa Bia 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 Tuzada, tapi me, ngadu zada bawa yasin, tetida bawa dongga, minu dapalu niaude moho bure, ngaru ema, ngaye, ngabi tetie, ngabi tetie, api, ngafuye, tu ema tungya adudu digene, bida ini bida tu bani apa sih? Eri maguare, me api go cidalo, me api ye kongjizu go tamu thabiro pisa dalo me. ง่าพี่อะไรกว่าเนี่ยตุ๊กพี่ง่าพูชิลัยดามาเมนเดดดาวอาซาบอมยาสวาชิเดนตีมาแล้วดาวชิเลสเองตันนี่เมื่อพี่รู้เองง่าพี่เองพี่ง่าพูฮะตีกูเอ็คเวบีโดทวดวาร์เองเชิงง่าพี่นี่ไม่ในมาซาในน้าซูตุ๊กโอดูเรามายิ้มโฉดตั้งเซนเอลูดูมาลูดูไปเนี่ย ลูกมาอีเดียวลูกสู้ฟ้าฟ้าอีเนี่ยเป็นนี่บิดอ่ะแต่นี่แต่นี่เชนี่กูน่ะน้าซูงาอาโบเนี่ยบิดเดนจูบิดเดนจูบิดอ่ะมาเบียดเนี่ยน้าซูงาบาลูเนี่ยส่วนเองอาโบเนี่ยอายุเรียวก็อูเรมาเทเองอุทานอยู่ละฮารุมีโบเรียเนี่ยอดุรุนีดงาอาโบอโนใจเดออุยเชียงอีเดออาโบอใจสูงนี่อะไรมาบาลูเลยส่วนเอริมาอายุกูเต ง่าพูดอายุกูเอเดมาทับนาลูเทบีโดพยัมปีเอริมาอายุกูลุยเนี่ยตุอภิโกอเมียนอัลลุนพีโกอภิอจัยส่งนิยาลีมายุบีโดเตระละวันนี้เราชิดเดือดมิชิบุระชี้เอ๋มันดีเล่มบักเฮสุเรอภูบาริมิชิบุระใครไล่เดตายอเซอกุเลวเบรดายที่มาจะนิมมานาโมบีเมตุอภิโกเพมาบียนทานอุยเนมาเพมาเล่
อุ้ยเนี่ยมาคุณนี่เดบิโดเอริคุเรมาอยู่โอเลโอเทเปิดทาบิโดแต่ที่นี่ปริดายพะเล่าดองขันซ้ายะเลยสวยอภิเดเรอนิกาซะบิโดคุณนี่เนี่ยลุบิโดปริดายทําเมซาร่อมั้ยทําเมซาร่อมั้ยซะเนี่ยตุตาลีอ่ะดิบักกะตัวดีเนี่ยคาไรตรุอภิอ่ะขอยิงกะไถนาซะรอดิทําเมบักกะยีโกไหนหินนี่เนี่ยเนเลบิโดมะซากินตุอดุยะဝင်ลาบิอ๋อ อภิหอริตะเมไวลีกาอภิชิเซงกาลารงกาอภิกาขอยิงกาไทอภิมีลีกาฉิงกาไทตากาดีเนียมาไทมิดออภิใจตะเดซาเสียหินลีลีโกติใจเนผัดพี่ดออภิโกแท้ปี้แกบุเดออภิกาเลอายาบายานิดๆใจใจเนต้องซองซาแกบุเดอภิเยตาบาต้องยอมมาอภิไทเนเนียมาอภิไม่ฉิดอเดอะตั่วจอง ฮอริอเจิมาอภิเบลุซะปิรเบบวามะยောက်นี่เดสร้าโกตาติจินไลดาภีมะซาโรปริไตอภิอภิมะบาเดทะเมไวมาตาเบลุมะซาโลมะยะไนโดเรอะตั่วจองอภิชีเดเนียโกเบตาลาบะยาซีโดอภิเนะทะเมบะกันยีโกกายเปตวาเลโซปริไตอู้ยินเนกะเนตูซอกดาเดกูบอมา ทำไมน้องนี่บ่มบ่มบ่มพี่ดอกจ้าพี่รอปริไตจันเนี่ยทำไมเนี่ยบกันลีนี่โหพี่หน้ามาจ้าพี่อภิกูออกมาละลีนะบัดเนี่ยดีโลชัดเด่นนบูลีเนี่ยคูเนี่ยอัดพี่รอปริไตอภิอภิพี่ยาบัวก็ฮอดิทำไมลีนี่โกลาพี่ดอกซาบ่าอ๋ออภิมะมาเนี่ยทำไมไว้มาตาเปโลมาซาโลมะยาเรอะตั่วจองเปโลมามิวชาโลมะยาเรอะตั่วจอง ตาเบดอมมามะซาวุพี่อภิเปลี่ยนลาบาพี่อภิซาบองอภิเยอ่าปริไตซาจีนยောင်းเนี่ยทมิงนี่มะซาเอลุเวเนบิ่ดอกูบอปงต้องเสียชีเนอะไรอภโยอีรีอีรีมะตาวุยูบอมาตนชาอภิโหตะคาเรเปียวๆพี่ดองงตะนี่ตะนี่เนี่ยปริไตทมิงเลมะซาชีเลมะตาวบาอารัมมะมะยูเวยีตะโวยีมูเลมะชูเรกา ดูอ่ะตะบี้ตะบี้เนี่ยอโยปออีตินเนี่ยอเส้นยောက်นะตุสาดาลีอ่ะเลยปริไตกลีลีสรตู้อภิจิอ๋องะอภิงะอภูตู้อภิปอมาตันตะได้สิทธิ์เนี่ยอภิไม่เอ้มะซาเนี่ยจำมาอีดิอดอที่ไกลลาบีงะอภิเนี่ยอภิมันโกตีดาแลงะเว้ชีดาสรงะอภิโกเตียปะโบก็တော့ตะชาพญายหานาเหี่ยวลงไม่อยากงะโกไรปะมายาลิเม ပရိသတ်ဘုရားအလောင်းဆိုတော့ဒီအတွေးမဝင်ဘူးလားညသုဇာတာလေးကဒီတိုင်းပဲတွေးနေတနေ့တနေ့သူ့အဖေကဒီလိုပဲခူပေါ်လာဓမင်းနေတော်ကြငိုရည်နေတော်ကြငိုမအိမ်မစကြာတာတော့သုဇာတာအွယ်လေးလေးရလာတော့အင်းဒီတိုင်းဆိုငါအဖေသက်ဆိုးရှင်မှာမဟုတ်ဘူးငါအဖေကငါတရားပြဖို့တော့စီစဉ်ရတော့မင်းတနေ့ကြတော့ပရိသတ်သုဇာတာတို့ရွာထိတ်မှာဘာဖြစ်လဲဆိုရင် นวายีตะกองก็ตีนอะเปลี่ยนนวายีอ่ะนวายีอ่ะชอๆอีตีแลตีอ๋อตีกาซะซอนวายีอ่ะตองพี่รอตีนนี่แหละจริงยัวเนี่ยอะอยู่ตะมีอยู่ตาฤทธิ์ด้วยเฮ้นมโยเสียกองเลยตองเฮ้ชิเสียอีนวายีนะเผียชอๆอีตองนะเผียชอๆอีแห่เนี่ยเปียวๆอีเปลี่ยนน่ะรอตุสาดาลีอ่ะมีเค้าเนี่ยดูบาดีเปียวนี่ยาดาเลยบาเปียวอ่ะมะเลยตุสาดาเอ๋นวายีตองนะเผียชอๆอียัวเทพมาตีนี่ล่ะอะกูมาตีพี่กาซะเล็ดๆซะๆจี้ตะนาเสียอีเฮ้ အဲ့လိုလေပြောသူဇာတာလေးကပြိဿယ်ရွာထိတ်ကိုအမြန်ပြေးနွားသည်သွားကြည့်လူတွေကလည်းတိုးဝင်းပြီးတော့ကြည့်သူဇာတာအကြံရတယ်အကြံရလိုက်တာလည်းအိမ်ကိုချက်ချင်းပြန်ပြေးဘာလို့လဲဆိုပြိဿယ်အိမ်ကနေရေတန့်ကိုဘုံနဲ့တပုတ်အပြစ်ခတ်ခါမှာဒဇင်ကိုချိန်ပြီးတော့အဲ့ဒီနွားသည်ရှိတဲ့ရွာထိတ်ကိုပြန်သွားရေဘုံကြီးကနွားရဲ့နှုတ်သီးနှမ်းမှာအသာချခဲ့ ပြီးလဲပြီးရောပြိဿယ်တဇင်ကိုကိုင်းတော်တဲ့ကစိမ့်မေစိုးမေဆိုတဲ့မြက်ကောင်းကောင်းတွေကိုရိတ်တေချာထုံးပြီးတော့မြက်ထုံးကြီးထမ်းပြီးတော့နွားနာယူလာဒီဘက်ကမြက်ထုံးကြီးကိုချဒီဘက်ကရေတန်ဘုံကြီးကိုချလူတွေအကုန်လုံးကသူ့ဇာတာလေးကိုကြည့်နေတယ်ဟဲ့သူ့ဇာတာနေပါလေလုံနေတာလေဘာလို့ကမလဲဗျာနွားကြီးကျုပ်ချစ်လုံးလို့ကြည့်ပါဦးချစ်စရာကောင်းတဲ့နွားကြီးဗျာကျုပ်နားကြောင့်သူ့စားဖို့မျက်ရည
Pyo-pyo-so-so-pridai, no-adhi-yi-na-thai. No-dhi-li-o-bo, no-ayi.
ซาซามาเปียขะเหมียวอุจุชินลุนลุให้มาเนี่ยอสูยิเล็ดๆซะๆจี้ยิ่งน่ะซาบาปี้ยีตันนี่ตอกบ่าอ๋อนุ้ยนี่ปุ๊บๆพี่เนาะเปียวเจนเนี่ยหลุเนี่ยเฮ้ตุ๊ซาดานัวตีบาเลยซุนี่บาดิชอบเปียวเนี่ยนัวตีดาบะลุโลซ้ามะเลบะลุโลนี่ยังตอกมะเลนี่ยูนี่ล่ะตุ๊ซาดาหาจอกก็บาลุยูอ่ะมาเลขะเหมียวรู้อ่ะเลย นัวตีเลยซุเมอกุมาตีดาเล็ดๆซะๆจี้ไม่ยวนจี้ซ้ามามะลีขะเหมียวรู้ไม่จุยนี่จกก็ชินนุนโจจุยออกมาเป้ยได้เปล่าไล่จุยไล่เปล่าไล่ยีได้แล้วจาတော့หลุริยะนี่เอตะทีตะนาบาดิตู่อภิธีดาแล้วไม่จาติวตู่ตาลีก็บายูตั๋วบีตู่ซาดานี่เบเจียนยูตั๋วมาโดไม่ตีไล่บุเป้ยได้ตู่ลงนี่เนี่ยปวนดาตะเกเลอยูเนี่ยตู่มะเนียวล่ะตะจั่วတော့กรุณาตะนะเฮ้ตาตู่ซาดานัวโซดา ตีบีลีเวตีนี่มาတော့เบซ่าတော့นี่အရှင်သွားကြွေစားတာဗောတီတယ်တော့မစားဘူးတောင်းလဲမတော့ဘူးအဲ့ဒါသူဇာတရဲ့တတိတွေပညာတွေမကတ်နဲ့အယူတွေလုံးနဲ့အလုပ်ကိုလုပ်တာမင်းကိုအယူလို့ပြောနေရပြီသားရဲ့မပြောပါနဲ့တော့အာသမယူပါဘူးဒီနွားစားမမယွင်ကြည့်ခင်ဗျားတို့ကြည့်ပြောပြမေးသူဇာတနွားကြီးကိုလုံးသေးလေးဗောနွားကြီးအကုန်လုံးမယုံဘူးဗျာထဆားစားမှာမြင်မြန်တောက်ပြလိုက်စားမှာကျုပ်ခင်ဗျားကိုချင်းလုံးတို့ကြွ
The Juliana Brina, Karuna, the Asiani, the tea Asiani, Dobido, the tea Baloni, a never Masiulazo, Brina, Eddie Jima, the Tiani, two of you, Luano, two of you, Tangede, Galatine, Lenamoma, the car, and Kauli Timio, Mooney, the change. Abia got the tea at Twala Vido, Palavia, Kamiadua, Wagizan, and Coniadani, or the Jamu Babu, the tea, the Duza Dali, Beijing, Yudara, oh. Ha, Manu Juda, you are Malay Gomani, Mohobuno, the tea, the Kuguro Mani, Juati Mani, Toda Duzana, Amani, Yatoni Gura Yavido, Yatoni at the Fat, Yvoni at the Fanedo, Noadi Yuli, Yadi Zaba, oh, Yidi Zabaone, a dingo, no twini Ludo, Jodua Biore, Pione Namadamu, and a Yuri Lode Lobo, the tea at the King, Yuga with Wajiba, only Pioyo. ဟာဒါဆိုရင်ငါသားသူတို့ပြောသလိုဖြစ်နေပြီပေါ့ဒုက္ခပါပဲသာဗာနေအောင်လက်ရှိတာသာဗာဖြစ်ပြန်မလဲမသိဘူးပြိဿာယမိဘရဲ့မေတ္တာမြတ်ကြောက်စရာအံ့ဩစရာကောင်းလိုက်တာစောတော့ငါအဖေကိုလွမ်းလို့ငိုနေတဲ့မျက်ရည်များသည်သူသားလေးသူသားသာယူနေပြီထင်တယ်လဲပြောရောပြိဿာဘယ်တိတ်တို့ဘယ်ရောက်ကုန်မှာမသိဘူးမိဘမေတ္တာအံ့ဩဖို့မကောင်းဘူးဒါဆိုရင်ပြိဿာရဲ့ချက်ချင်းပစိုးကိုပြင်ဝင်ယောဒိမှာလ
ตุ๊ยบ่าวแม่จุ๊ยบ่าวอะตินตุ๊ยได้ตั้วยออมลีตุ๊ยจ้าตุ๊ยจ้าได้อันใดแม่ตุ๊ยซาดาอะลีตุ๊ยอ่ะมัดได้ยันนี่ตุ๊ยซาดาถ่ายยันนี่นอดีนะมานอยซ้าเปียไล่ซ้ํามาเปียติวาลุลุดอรอส่งนี่บีต้อมเปียใส่ซ้ํามาขะเหมียวฉิลุ้นโลจุ๊ยยี้ดาเดเม็ดนี่เปียลุบมาซ้าซ้ํามาซ้าซ้ํามาเปียนี่ตุ๊ยอภิอะตาลีตุ๊ยซาดานาถ่ายปะคงนี่ผัดตาตุ๊ยซาดาเม็ดบ่าดิเปียนี่ล่ะดิฮ่าอภิไล
agong mabiat dibu. Tak cilon lo le eratu, biar di ye biro cuci dah. Tham sah di lo api, jiri le iya kalah. Madau di lo tak ada cuci ni dah. Ada, tiwa wisumara dinoa main cuci deh biar belulu sama le. Ada ye, main dah deh ye belulu tau mana. Ada tadi dah le, hari ini ni dah le. Abi apa lobi ami? Tak cilon lo bazu. Tiwi we abi ale, aku mati gaza, aku jiba un lele sajji. Salah barai abi ye, kanak kanak ni abi ni, tak terjuio me. Ada tu zada balo le, nuan lo di leu bo, nuai, lo baya, jo abi gula inga, mayo mu jo abi yau lagi, sabya lagi sama, jemian di sado luri zori mino, tada salai do, nuai yo lo di le bo bo bionyo, tu abi, tu gula ina ne nak haja lai do, jo nuai, amlin dai. Hari loga ini ma afid di sudwa lo ma afid lo karega bidauga mandi tige ngadaliga eri lo yuja muja afidwa bisro afid badune dudwe biro niya malai dae ngadae dadi thaza ma era dadi kinya meni re ayuri lode alu ayuri biore abyo ngadae tiwa bisre noa belolo zama ngadae ta bakoni o pabiro
อภิตีโลจ้าเดญญีเดมาตายูบีสุดะอติตีนอกแท้ตอกญญีโตมะตวาอเจมะตุษาดาลิอภิบาบิโลนัวตีดาตีเดสุเมละเลสะสะจีบาลุมะซาดาเลบีงาตาเอตีกาซะสุดะนัวเวဖြစ်ဖြစ်လူเวဖြစ်ဖြစ်ละเลสะสะบ้อตาเยตีกาซะတော့လူနဲ့အလောင်းကြီးဒီတိုင်းမှာလူအလောင်းနဲ့မစားတော့ဘူးနွားအလောင်းနဲ့မစားတော့ဘူးခွေးအလောင်းနဲ့မစားတော့ဘူးလေးငါသားရေ ถ้าซื้ออภิอภิตะเจ็ดเส้นซ้าเนาะจี้ดีนัวตีเลยโซบิเม่ขาวกาเลขาวอันใดละกะเลละอันใดฉีดอกกะเลฉีดอกอันใดอมีกะเลอมีอันใดโกลงนี่กะเลตะโกลงก้องโหลบ่ามาปုံซะบ่เป็ดดีอูเนาะอภิจุยยินเนาะต้าเนาะซาลิเม่ทีเนงาต้าเยตีกาซะเบลุลุอกองเป็ดมะเลไม่ยาบ่ฮู้ต้าเยบ่เปียวบ่าเนเนาะอภิตริปี้บ่า ไอ้นี่อาจารย์มาตุษาดาตุกวินเลยด้วยอ๋ออภิดีนัวတော့ตีกาซะอกองไม่เป็ดตีได้เฉยบาจุยจุยไม่ซ้าနိုင်บาไต่ได้ไม่ต้องနိုင်มุสวยเองไอ้นี่นัวก็อติซ้าไกลตอกไกลเนาะตาก็อภิโดอาลงก็อายุโลပြောเลยอภิซินซ้าจีเนาะอภิอภิตาเยอภู ตีตั้วโลอะลองหนองมีทิ้งโจปะจะตั้วบิอภิก็ไม่เป็ดနိုင်เนี่ยตันย้อนเซินเนี่ยอายุโกโอเด่แท้ပြီးတော့กูเด้มาเป้ပြီးတော့ฉันเด้มาท่าดากูเด้มาชี้ดาเว้ตีอ่ะเดอภิอายุเราไม่เห็นနိုင်တော့กูเอ้อล่ะอภิอายุเราเห็นโลไม่ย่าတော့เดกูบ่มาอภิก็ตะนี่ตะนี่ไม่ซ้าနိုင်ไม่ต้องနိုင်ซ้ามาต้องมาดิต้นฉันเองเนี่ยงูหลั่นไล่ดา อภิทีเด้หลูไม่ซ้าနိုင်ไม่ต้องနိုင်น่ะจุยโลดาอายุโลပြောရင်တော့ตาไม่อยู่อภิอภิเว้ยูနေน่ะဖြစ်လိမ့်မယ်ပြိတ္တယေသူဇာတဟောဖို့စောင့်နေတဲ့တရားအရှိကြီးဟောလိုက်ရလားဟောလိုက်ရလားตาမอยู่ဘူးတဲ့ဒီနွားအကောင်မပြတ်တာတော့မှမซ้าနိုင်တော့ရင်အကောင်ပြတ်ရုံမဟုတ်ဘူးအယိုးတော်မှဂူထဲမှာလောင်ပိတ်ထားတဲ့အဖေရဲ့အဖေသားအဖိုးဘယ်လိုလုပ်ซ้าနိုင်မလဲအဲ့ဒါအဖေက အဖေအတွက်ခံစားကြတဲ့နဲ့မအိမ့်နိုင်မစားနိုင်တမိုင်မိုင်တထွေထွေနဲ့ဒီလိုနေတာယူရင်ယူအဖေပဲယူနေတာဖြစ်လိမ့်မယ်အဖေတတိကတ်ဖို့လိုပြီပြိတ္တယေကောင်းလိုက်တဲ့စကားဒီလိုမျိုးလူတွေလောကမှာမရှိဘူးလားတတိကတ်ဖို့မလိုဘူးလားသားရဲ့အဲ့ဒီစကားလေးလဲကြားလိုက်ရောသူ့ဇာတာပြောတဲ့စကားလဲဆုံးသူ့အဖေလေးညလုံးအဝိုင်းသားနဲ့ဩငါသား အမနီကျေးဇူးတင်လိုက်တာငါသားရဲ့တဲ့မင်းအဖို့ငါအဖေသေးစဉ်ကာလကလေးကအဖေကိုတန်တာလွန်ရတဲ့စိတ်နဲ့အဖေမှာတတိတိပညာတွေပြောင်းပြီးတော့နေလိုက်တာအဖေရဲ့ဂူပေါ်မှာနေတိုင်းနေတိုင်းမှောက်ရတည်နေမျိုးနေတဲ့အဖေအဖေရဲ့ရင်ထဲမှာလောင်ကျွမ်းနေတဲ့တော်ရကမိတောင်းမိလျံအမနီသားမငြိမ့်နိုင်တဲ့ထောပတ်စီခွက်တဲကစီမီးကို လေးတစ်ချက်ဝေးတဲ့အချိန်မှာငြိမ့်သွားသလိုပဲအဖေတီကလေးကအငုံမတိတ်နိုင်အောင်ပူလောင်တဲ့တောကမီးတောက်နှိမ့်ဆက်ခံနေရတဲ့အဖေရင်ထဲကတောကမီးတောက်ငါသားရဲ့ဒီစကလုံးလေးတစ်လုံးနဲ့နှိမ့်လိုက်တာနဲ့အတူတူပါပဲငါသားရဲ့အဖေသတိရပါပြီအဖေအမှန်သွားပါတယ်ကြည်စံပရိသတ်ရေ တကားတကားမှာမိဘတွေကညံပညာနေရသောလကောင်းတတိလွတ်၍သောလကောင်းအမှားများကိုအဲ့ဒီလိုမျိုးဖြစ်မနေဘူးလားတတိကတဲ့သာသမီတွေကအဲ့ဒီလိုကျေးဇူးဆက်တဲ့အသည့်ပေးပညာလေးနဲ့ဆက်နိုင်မကောင်းဘူးလားအဲ့ဒီမှာတကားတဲ့သူဇာတာအဖေအားရပါရတဲ့သားလေးဖတ်ပြီးတော့ရှင်တော်မြတ်ဖျားဟောကြားခဲ့တဲ့မိဘတဲ့အသည့်အလင်မညံပညာသားတဲ့အတ္တိဇာတာသားလေးဆိုတာ ခေါရီငါသားလေးပဲဖြစ်ပါတယ်ဂျေဇုရှင်ငါသားလေးကအဖေရဲ့ဆရာယင်းဖြစ်ပါတယ်။သာဟာအဖေဆရာပါကွယ်တဲ့အဖေသေးဆုံးခြင်းကာလတွေကအဖေရဲ့ရင်ထဲမှာစွန့်ဝင်နေတဲ့တောကဒံကြကြီးကိုငါသားလေးကအသာလေးသက်သာအောင်တောကဒံကြနှုတ်သိမ်းလိုပေးလိုက်တာနဲ့အတူတူပဲဖြစ်ပါတယ်။ အဖေရင်ထဲမှာတနှုတ်နှုတ်စူးနေတဲ့တောကညောင်းကိုငါသားလေးရဲ့စကားကပယ်နှုတ်ပြီးနိုင်ခဲ့ပါပြီငါသားရဲ့အဖေတတိကပ်ပြီးတော့ဆက်ပြီးတော့ပညာတွေနဲ့နေပါတော့မယ်သားရဲ့ကြည်စံပရိသတ်ရဲ့ဖျားလောင်ဆိုတော့ကလေးလေးလို့ဆိုတော်လဲညံ့ပညာကြီးတော့မိဘကိုတရားနဲ့ကျေးဇူးမဆက်နိုင်ဘူးအတုခိုးဖို့မကောင်းဘူး
ဘုန်းကြီးတို့ဘုရားလုံးမဟုတ်ပေမဲ့လောကကြီးမှာအတိပညာနေတဲ့နေသူနေသားတောတူတောင်သားမိပါတွေကိုခေတ်ပညာတတ်သမီးတွေကအဲ့ဒီအတိပညာမျိုးလေးတွေနဲ့ကျေးဇူးဆက်ဖို့မလိုဘူးလားအဲ့ဒီမှာပြိဿာရေသူဇာတာကလေပြောလေပြောလေပြီးရောသူဇာတာအကြောင်းကိုမြတ်စွာဘုရားခဏရက်ပြီးတော့အဲ့ဒီမှာတတိကိုပြောတယ်တတိနဲ့အဲ့ဒီဇက်သေးကအတိုင်းပဲကွာမြတ်စွာဘုရားဒီဘဝတတိကိုပြောပြီ ရသော်ဗျာဒီဘဝတတိကိုပြောပြီးရှာမတွေ့နိုင်တဲ့ခွန်ကြီးစုတွေကြောင့်ကြာကျင်စလုံးကြာမမိအဖေပေါ်မှာအေးမင်းဘလောက်ပင်တန်မိုးတွေထားပြီးတော့ငိုကြွေးလို့နေပါစေပြေးကြွေးလို့နေပါစေတည်သွားတဲ့မင်းအဖေဖေတော်မှပြန်မလာနိုင်တော့ဘူးတတိအဲ့ဒီနေရာမှာငါလဲတနည်းအဖေလို့ဒီလန်းလိုက်ရမှာဆိုတာလေးကိုမင်းတွေးဖို့လိုပြီ ဒီနေ့မင်းအဖေအတွက်မင်းသောကဒံကျက်သူဇာတငါဘုရားလောင်းဘဝကညှိပြီးသလိုမင်းကိုလည်းငါဘုရားကလာရောက်ပြီးတော့သောကမိကိုညှိပြီးတာပါအဲ့တော့မှဒီဘဝကတတိယလည်းပဲဩမှန်လားပါဗျာတပည့်တော်တတိပညာတွေပျောက်သွားတဲ့အတွက်အရှင်ဘုရားရဲ့တရားတွေတော့ညံနေမှမသက်ဝင်မထင်တော့လို့ပါဗျာတပည့်တော်တတိရပါပြီဗျာဟောမကောင်းဘူးလား ဒီတော့ဒီနေရာမှာပြိဿာရေသူဇာတပြောတဲ့နောက်ထပ်အရေးကြီးတဲ့စကားလေးအဖေတဲ့ဟောဒီမှာသားရဲ့အဖို့အဖေရဲ့အဖေဟောဒီဘဝကြီးတွေကနေသိဆုံးသွားတဲ့အချိန်မှာသူရထားတာပြန်ကြည့်လိုက်တော့အနစ်ချုပ်ရင်သူရထားတာလည်းခန္ဓာ၅ပါးနဲ့ယုံနံတရားပဲဖြစ်ပါတယ်ဟုတ်လားမဟုတ်လား အဖေတို့သားတို့ရတာလေခန္ဓာ၅ပါးနဲ့ယုံနံတရားပဲလीအဖေရဲ့ဒီတော့ပိုးတာလိုတာမရှိတဲ့ဒီပုံကိုယ်ကြီးရဲ့ဈာထဲမှာတနည်းသူအိုသလိုသားတို့အဖေတို့အိုအုံးမဲသူနာသလိုနာအုံးမဲတနည်းအဖေရဲ့အဖေသားအဖို့သွားတဲ့ဟောဒီတေယာလန်းကိုသားတို့အဖေတို့လည်းတနည်းဒီလန်းကိုပဲလိုက်ရမှာပဲအဖေ ပရိသတ်ရေသူဇာတာသူ့အဖေကိုပြောနေသားတို့လေဒီတရားလမ်းမဲ့လိုက်ရမှာပဲမှန်လားမှန်ဘုန်းကြီးတို့အားလုံးရှည်ရှည်သေးသူများရဲ့နောက်ကနေလိုက်ရမှာလားမလဲရမှာလားဒါဆိုရင်ငါလဲတနည်းတရားလမ်းကိုသွားရမှာလားမသွားရမှာလားသွားရမှာပဲအဲ့တော့မှသူဇာတာအဖေနဲ့သူကသူလမ်းအတိုင်းသွားပြီအဖေကဒီကပို့ပြီးရတဲ့ကုသိုလ်လေးနဲ့ အဖေကိုတတိယရည်စုပြီးအဖေအမြအမီအမြအဖေပြီးလို့ရတာအမြဆိုတဲ့အတံပဲပြီးလို့ရတဲ့အဖေရဲ့သူ့လမ်းကိုသူလျှောက်လှမ်းသွားပြီးအဖေတို့သားတို့ကသူ့လမ်းအတွက်သာပူဆွေးပြီးတော့ငိုကြွေးနေတာကိုယ်လမ်းအတွက်ကြတော့သားတို့အဖေတို့ကပြင်ဖို့မိနေကြတယ်တဲ့ပရိသတ်ရေသူဇာတာပြီးတဲ့တတိစကားလေး ဖုန်းကြီးတို့အားလုံးရောသူများသွားရလမ်းမဲ့ငိုတာများသလားကိုလမ်းကိုပြင်တာများလားကိုလမ်းကိုပရိသတ်ရေတနေ့ဖုန်းကြီးတို့အားလုံးဒီလမ်းသွားရမှာလားမသွားရဘူးဘယ်လမ်းလဲတေယာလမ်းတေယာလမ်းကိုသွားရမှာဆိုတာတော့တီလာမတီလားအမှန်တမ်းပြောကြည့်တေသူအတွက်ရည်စူးတဲ့ကုသိုလ်ပဲများတယ်ကိုသွားရမဲ့တေယာလမ်းအတွက်ပြင်တဲ့ပုံကိုယ်တွေလောကမှာများလားနင်းလား ကဲပရိသတ်ရေတကယ်တမ်းလုံးရမှာကဘယ်သူလမ်းပြရမှာကိုလမ်းကိုပြရမှာပရိသတ်ရေဘုံဘုံတရားနာမဲ့ဘယ်လိုပြတာကိုလမ်းလေးနဲ့ပညာပါအောင်ပရိသတ်ရေမြတ်စွာဘုရားမိနဲ့စကားလေးတတိတဲ့သူဇာတာတတိသားလေးမိန်းကြလိုက်တဲ့စကားလေးအတိုင်းပါပဲ ငါလဲတနေ့အဖေလိုအိုမငါလဲတနေ့အဖေလိုနာမငါလဲတနေ့အဖေလိုသင်ရလန်းကိုသွားရမှာဆိုတာကိုမင်းတို့တတိကပ်ပြီးဆိုရင်တနေ့မင်းသင်ရမယ့်အဲ့ဒီသင်ရလန်းကိုမင်းဘယ်ပန်းနိုင်စီမှန်းပြီးတော့ထွက်သွားမလဲမင်းလဲမင်းလန်းကိုပြင်ဖို့အချိန်ရောက်ပြီတတိသူ့လန်းအတွက်ပင်ငိုးမနေနဲ့ပရိသတ်မှန်လားမှန်လား ဘုန်းကြီးတို့အားလုံးပြင်ရမှာကဘယ်သူလမ်းလဲကိုလမ်းလေးကိုပြင်ရမှာအခုတော့သူများလမ်းအတွက်ပူနေတာများလားကိုလမ်းကိုပြင်နေတာများလားတနေ့တနေ့ဒီထဲမှာဇီယောင်းတဲ့လူတွေပါမယ်ဝန်းနန်းတွေပါမယ်ဟောတော်ရင်မောင်းနှံပါမယ်စိုက်ကားနေနှံပါမယ်လေဆိုင်နှံပါမယ်ကြောက်ထုတာပါမယ်မပါနိုင်ဘူးလား
ตอนนี้ผมเป็นมาพี่แล้วไอ้ดอกเมไอ้ยาวิงานนี้เนี่ยเอ๊ะมันดีโลไอ้ยาอมเมแห่งะอาชีพไม่ดีในเนี่ยแห่ลมเนี่ยอดุยลีเนี่ยไอ้เดบบ่ก็เนี่ยล่ะไอ้เดบบ่ก็เนี่ยปริตัยตีบ่เนี่ยดุยมีล่ะอ๋อไม่ดุยมีถ้าส่วนปริตัยไอ้ไม่ดุยมีเนี่ยขะเหมียวบ่นี่ไอ้กานี่เซเซพ่อยินตะบาพี่ๆดุริยะก็เนี่ยเอ๊ะไอ้จาไอ้จาเฮ้มันดีโลไอ้ยาน่ะอย่าไอ้นี่เนี่ยตีตั้วในเนี่ยเนาะอาชีพไม่ดี
ไอ้เราเจ้าเจนาพ่อยินดงาตูมียาดีตีตีตัวบีตูมียาเย่ลันอัดด้วยเบี้ยมันซ่างงูนี่ยาดากูตียาเมลันมีนี่ดามียาดาตรียาดามีนี่เด็กเกิดงาดอกเบ็ดดูลันพี่ยามากูลันลีพี่นายพี่นายบริได้ลันลีตาอับเบี้ยมันยังกูโดนียาเนี่ยไอ้ที่กูโดนยาได้ยาเนี่ยตูลันอัดด้วยนักการีวิดอปีนี่ลุ่มยาม ตัวแล้วเวียนกูแล้วมีนี่กูแล้วเวียนตัวแล้วกูแล้วนักกูลงมาเก่าแล้วเก่าเนี่ยด่าเสียงบริได้เกะที่อาศิกูแล้วลีกูยิ่งยามาลาไม่ยิ่งละไม่ยิ่งยามาเหรอเก่าด่าเกะด่าเสียงเบลูยิ่งมาเลยอ๋อแต่วีรดูการแล้วมาเปลี่ยนได้ด้วยเสียงไม่ยามเป็นแล้วเปลี่ยนมีดอกกูอ่ะกูเปลี่ยนมาเปล่า แกไปได้แล้วเนาะมาเปลี่ยนยิ่งละไปลบเยี่ยมเลยจีขมยาดูที่ขี้เหล่านั่งเข็นน้ำมือสิวแล้วแต่แล้วก็เข็มเองเนาะแล้วแต่แล้วก็เข็มเองไปได้เอาก็มาดีนี่เลยพ่อหนี้เชิงกองงูสีบุกมาเลยตัวต่อไอ้พ่อหนี้เชิงบุกมาหมาโนยาบีละมาดีนี่เลยพ่อหนี้เชิงบุกมาข้างในสิ่งเจ้าเข็นนี่ตาเนี้ยนี่ดูดีอาเซนเทวบุกมาเลย อ๋อด่าสิไอ้เจ้าเข็ดตาเนี่ยหมอมองหนูยาบีละอเมียดีบุเนาะด่าสิมาเลมาเนี่ยวิอบัวเจ้าเข็ดตาเนี่ยเนี่ยเต็มมีวิสระบริได้อบัวเนี่ยคอนกรีตบริได้บีเลอาเตเจ้าย่าดาวเซบีดอควอลดีเก่าเนี่ยลันลีเข็นไรไหมคอนกรีตลันลีพิมพ์ตัวละคอนกรีตลันลีพิมพ์ตัวบีส่วนบริได้ดอบริได้กาลีดีมองหนูไม่เอา กงเรียบร้อยแล้วก้อยก้อนนั่นแหละกูมองมันอยู่นะประเดี๋ยวสิลองเขียนพอดีสิลีก้อนนี้เจ้าเกิดต่างเงาในป่านี้พี่เองกงเรียนลีเข้มไหมตัวต่อกงเรียนแล้วบอกมองยาดานี้ในนองกัดยาเข็นแล้วบอกมองยาดาเพื่อเวลาบอกก้าวไม่ในนองกัดยาแล้วถ้าสิ่งดูไปได้เพื่อละใจส่งเนี่ยในนองกัดยาแล้ว ถ้าสิ่งอบวนในนองกัดยาลีเข็นไรบีสมาร์ดแล้วแต่ละเองก็ยังพี่สมุดเอาละพี่สมุดเอาเรื่องอะไรแล้วก็เรียกว่าเนี่ยมองตัวเมื่อสิ่งมีมีอิมันได้จีเวียนี่อะไรก็ชั้นยันตาตาเรื่องเรื่องกูกูยังไม่รับไม่ยอมยังไม่ได้ที่บอกว่าเข็นเนี่ยแล้วเดี๋ยวเราสิ่งยืนเนี่ยมั้งละแต่เนี่ยเข็นมันอยู่ละ ปรีดายที่ได้ไม่ที่ได้ไม่ลังเข้มบุตรโลลังเบียบุตรโลข้าก็เกี่ยมาเดนเนี่ยพ่อยโลอาลงเนี่ยที่บอกว่ากันเนี่ยตีตัวบีส่วนลูกชันดาสุเรปันได้นักชันดาสุเรปันได้เจ้ามาชันดาสุเรปันได้นิบันสุเรปันได้ปันได้เนี่ยไม่ใช่หรอกอะไรปันได้เนี่ยสุดท้ายอยู่ในยามันละพานุอามเนี่ยโกโก้ได้ปรีดายอะไรปันได้เนี่ยก็ยาวสีในเนี่ยลันนี่พ่อ กูได้เช่าบิดอทวามาบ้านไหนกูยอมมาหมดละกูพ่อเองกูยอมไหมตูพ่อเองไอ้นี่แล้วน้องบ้านไหนนี่สิเดี๋ยวไม่ได้ที่ว่ากันอากูตัวนี้เนี่ยมีตีตัวเองหัวมาเงี้ยสุดเลยบ้านไหนไม่ใช่หรอตรีจันบ้านไหนเจ๊ดาบ้านไหนอดุลเกบ้านไหนเก่งขมยารู้ไอ้นี่อเบลีว่าบ้านไหนตัวเองนะกูนึกว่าบ้านไหนนี่ตัวเองไม่กูนึกว่าบ้านไหนนี่ บ้านไหนนี่เราตัวจีนไหนดันนั่งอ่ะพ่อบีบีละอ๋อมาพ่อเดี๋ยวเจ้าเข้กูมาสู้อะไรไปแต่เส้นนั้นเนาะโลกเอามีอะไรแล้วนี่อะไรไหมตั้งแต่เราดีบ้างก็ทอดตัวเองกูแล้วนี่กูกินกูแล้วนี่กูพ่อบีดอทอดตัวเองส่วนกูแล้วเนี่ยแต่เนี่ยบ้านไหนบ้านไหนหัวมาเศร้ามันอยู่ละเศร้านี่เลยไปแต่ดีได้ไหมฮอร์รี่บอกว่ามาพยายามตั้งแต่นานเนี่ยดูได้เฉยเฉยกันพ่อหนี้เส้นเนี่ยดูได้
dana kudo sore awga amaga ngale pabu malu. Awga amaga mama bay dilan caca kama mana. Tazen dana sore langale foundation apsine pabu lodalu. Turia abwa jauh keri tanjau ni ne ture amaga lobe kuchen tila gale dobre da shusene angchen habu malu. Tazen lampi mi namuwa ma amyezong panai niya lanye ne soye dana tila pabu lumano. Tazen dana tila lawli ne ro pieno ro yadwabi twalo ro yadwabi dodo dobre da mandare amyezong panai ga babanai. Neba, jauh mana? Di mana langau bibi lah? Ma bibi lo, awak amaga bola bibi, tena bibi so yang berita ini, aboga kongkrit lali kongkong tembok malu lah. Hello, dana go aciga, fusione dana kamu ye bawa dila kamu sore, fusione aje dila le babo lobari. Eri fusione aje dila ye bawa dama da bawa nalu kore. Kuibadana malang ini malum nengwe sihir, tambah dah bawa naku doli neve pabu lobari. Panen dulu saja, kongkrit lali kelai dulu we. Tambah dah bawa nali mian puah doai, nih bangau maya di bime. San tambah di ne kili dariu nyilu maya ula. Jalan eh san tambah dia kuibadana sabuai maya ula. Oh, dana ne bime, dila ne bime. Tambah dana piemen beri day lali ro bola bi, toto. Agaknya nyinyau ne lali takuk ciboya adua. Eri bama nailongkat dia pompong nyenyal li kelai me soye. Koye panai di amyezong ati langkai lo mayaula. Di dalam beri day, yang ada yudia naniago. Mamiyevu sore sarega anisago khanama tuyao sarega dhokha sore siyego nyane tuyao sarega anada dabogo mimiye ati pinyane tuyao vipadana diyali khenlai me pienlai me soyeno pandai nyuso nankai no akolomiyao yare dazwe mbredai dakhen pinyama ga pomono di ko lango khenbi pinyama la tu lango pinyama aku dora miya miya di toa bie tu lango pinyama la ko lango pinyama ee dayao ko lango pinyama bi dana gamo le biolai me eri dana gamo jau ya lare foundation gangang kudo lego Abhi amya amya yuro muwa abhi amya amya yuro muwa lo amya dan li miya bhi wilai me soye. Tini dhagma yi doji ngwiro vidasu ve jilai. Umye dhingo lathe te bilo yade la. Pasate chwilo yade la. Yizat don cha bhi abhi tadamiri ome kojiro majoro omaro agono abhi amya no abhi amya yuro muwa thawe bilo yaro re brida yi. Hola mola, era bebo yang dua koma eri lali kutoni sibuk melola. Ko lali bilai do tu le pilu yane ko lewe nama doa. Tanya ko langgo da kau ambien tu lali takane tu biro pamanaula. Palare eri mami zabiya i dagano dadiye. Mee kudo langgo da dana ne bien ti lana bien tama dana bien wibat anane bienai. Mee lam pien bidai, pien bidai, mee yare kudo amya, mee abhiwo wilai sama kwa, era suyen dua le piya bawa gani, tadu, tadu, tadu sure adanyigo, ajayi khobido, mee le chanda, du le kao ya yao, tapa niyao lo adwa, mee lam liwo da, mee pien ma lo, yaswa piya, erima, holai da, pridai, dibawa gani, dati, Takare adinya ni yavi, oh, dhvido, tadi yavi, ya. Sinomya bhiya hoja gire day, dhvido yatana ma dana kudore nele bhiyantha bare. Tila kudore nele bhiyantha bare, tamata kudore nele bhiyantha bare. Vipadana kudore nele dhvido bhiyantha bare. Elo bredaye, tu kudore bhiyantha re ajyam shabhiyo, tu seile chile laare achema, phaya dibi. Eri acilai ya berita ini. Tisa lima sore dia aku eri ma jasa piya khobar bi. Hei, dega doa tadi.
เมียบีบอมาเมงาบีงาบีโลสวยสวยแล้วนั่นเนี่ยพี่นี่ละกาตายอย่างเส้นตนาลูกขอบาร์เองเอริตนาตายอย่างเส้นโอติสาสกันเนี่ยพี่ยังโนตมุริยาติสาลูกขอบาร์เองเมียบีบอมางาบีลูเมียสวยแล้วนี่ละตนาบีเองเอริตนากูงาพี่ยังขอเรติสาสกันเนี่ยพี่ยังเอริตนาดีตมุริยาติสาเวกว่า ปริดายสวยแล้วเนี่ยตนาดีบาลูกของบาโกสวยสวยตาตมีสวยมีอบิซีอุจัดดัชชีสัมเมบาโกเวสวยสวยปริดายตนาไม่บาดิสะตมุริยาเดซาเอริตนาตมุริยาเดซาชิไลนาทบริดาตาตมีสวยรอตาตมียาวเสียเดทุกขะมียาวละปิซีสวยรอปิซียาวเสียเดทุกขะมียาวละ ปริดายตัณหามายเสียงกูปีดละชันตากูปีดละปาลีโลกโยดุขากูปีดละทุกขากูปีดละอ๋อได้จังพยายามก็เมื่อเบี้ยกูงะเบี้ยงะเบี้ยตีบีตีบีโลตันดาสวยแล้วนี่เดตัณหาดีตมุริยาติสาเบกว่าเอริตัณหาตมุริยาติสาเจ้าเมื่อกูเอเมียสามเมียเนี่ยกูเสียสิเสียสุเรดุขาติสากูเมียญาณีดา ปริดายตัณหาตมุริยาติสาอย่างบาติสายะถ้าสมัยพยายามไม่นับีเอเมอริทุกขาติสาสุเรเสียมโยโซอกงลงมโนเจมุสวยเอริเสียงกูเสียมันปังปังชาญามินติอังลุเอริโลติบุยันด้วยจารอตมุริยาติสากูเมเปขวานในอังจูซาตมุริยาติสากูเปนายทุกขาติสาอโลโลกวาบี ตนาตมุริยาเดชะมชิมาโรเสียเดทุกขาเดชะลาวมุลาถ้าส่วนเสียมโนจีนพากูเปมเอตมุริยาเดชะตนาโกเปมเอตนาตมุริยาเดชะโกเปย์พากวาดวานเลยทุกขาเสียเดชะกวาดมโนเอาละเสียเดทุกขาเดชะกวาดวามีไอ้มาตัดที่พาลุยามเอสระดีดวามีโอ้งารุยะบวะขันาอียะเสียเจ้ามาเม ที่เสียเจ้าหญิงก็งารุเพราะว่าตั้งแต่มาขันดาอย่างตั้งดาลาเดตนาตมุริยาติสาจังยาราเบถ้าส่วนที่ตนาตมุริยาติสาโอขันดากันนี่กว้างเอางาจูใจยาเราไม่สุดเลยตัดดีเล็กกันเล็กกันยาสาวยังก็ตัดทีเด้ตามาเดดีตามาเด็กกับบ้านสาเรมักเห็นเชื่อมาอเมียดียาโกมักอาติสาโลขอบาร์เอ เอริมะกาเดซามาตมาตติตมาวายามะตมาตมาดิโซเรตมาดิมะเกนตมาโกมียะอัมปวาไลสัมมามาตติปะตันติยาโกละกันทาตมาตติกะนี่ตมาวายามะเนี่ยปองตมาตมาดิตีละเนี่ยเฉยๆเมอมันตบอดิโอ้บามะมะสิโอนาตีผิดบีเป็ดเนี่ยตบอเวสิดาเวโซเรอัมมะเมียนตมาดิดิอัมมะจัญญ์ตมาติงกะบะโซเร อามาดิอารีมินาลงนาเกินลีเมกวาเรเกินมีส่วนเอริตนาโกเมเปียอังควานัยเนอทิมะกาเดซากะสังชาลีเมชินดาจูซาไลโดเอริมะกาเดซากะมัญญลีเซนโพญลีเซนยาอังควานัยเนโนนิบันสุรานิโรดะติสาเวเอริติสาไซเม อังโกมัชชีอเยมัชชีอเบโยมัชชีอเมมัชชีอบูมัชชีอเอมัชชีลงว่าชันตาเรนิยามียาบาบีกว่าชันตาเรตบอลลีโอเมไปใส่มีสุดาในบ้านเมโนมีสอบยาเอริมาติสานีบาโกขอบาลีไม่ได้ตบบ่าวบินาถ้าส่วนโกลันลีโอเปียเนียมาเลยอเมียนซงบาวนาเนเปียนบุมาโลละ ปริดายดูกาติสาโกไปไปชาญาเนติอังจูซาไลสัมมาเอริดูกาเบียงตมุริยาติสาโกเบควาบุญาด้วยจูซาไลสัมมาเอริตมุริยาติสาเนดูกาติสาเบควาในบุญาด้วยจารอพามะมะชาเนมะกาติสาสุเรมะเกศิบาโกปวามยาไลจาสัมมา มะเกศิบาเมียดียาบัวเมียไลโลมะญะลีเซผุญญะลีเซยาบีสวยเนาะเอริปกโกนิพพานโซเรนิโรธะติสสาสายอกปาบีติสสาลีบาสายอกตวาบีโซเรอเฉยโตปริตัตอัตวะอเมนสงถั่วลันติชันตาบีโซมาเนาะลันสงมาตวาวล่ะสงตวาดิพะยาอะริมาติสสาลีบาอเมียเตียะโหขอเรอเฉยเนยอกยอ
ตถีตังวิหารียาพี่รอพะย่ะฮ้อเดเตยะตี้มีโลโซเรอเฉิงเนี่ยยอกยอตถีเนี่ยเป็นปริไตวิปัตตนาญาณนี่มัญญะพุญญะอสิ้นเส้นตัดตวายไล่ดาเอริเนี่ยมาเวตอดาปัตติมัญญะพุญญะไส้เดตอดาบันตถีชิดตวายไปจ้าปริไตปุถุเซนเนเปมาชิดีล่ะเป็นเนเปยอกอริยาโรยตอดาปันเนเปยอกมาตวาอูล่ะมะนะดงอ่ะเมษวาพะย่ะสิญญ์เนี่ยไอ้ใดงาเตยะนาบี้เบดุชันตามะเลโซเรญินทาเนี่ยไอ้ใดอะกู ตอกะโหปริไตญิ้งตะหน่ายโยเนมะโหตอดาปัตติมัญญะพุญญะไส้ตวายไล่ดานอกถะ9บวะสอยอปี้ตัยญิ้งเนี่ยนิพพานชันตายะมะตวาอูล่ะยะตวาบีพี่รอพะย่ะရှင်สิญญ์เนี่ยไอ้ใดตะทีชันญันตาตายะตวาบีไอ้ตรงมายัสวาพะย่ะกะอังโกติยะยีตีนตวายเนี่ยตะทีโกสะตีนจะไล่ดิ อีโหบวรองค์ตุสาตะဆိုတာဒီဘဝမှာငါဖျားပဲกว่าလို့အဲ့ဒီမှာစပ်ပေါင်းတော်မူပါတယ်ပြိတ္တိဘာဖြစ်လဲစပ်ပေါင်းတော်ပါပြီဒါကြောင့်အာလုံးဒုဒ္ဓမဆွေတော်မျိုးတော်ဒီကနေ့တရားနာမယ်လေးပြန်ပြောပါဦးကိုလန်လေးလေးပြင်ကြပါအောင်တဲ့သဘောပေါက်ပြီလား ลีย่ดองฮ้อไปมาบ่อโตเนี่ยฮล่ะถ้าอย่างอาลุงโดดธรรมสวยรอมะมะนัพพันจ้ะยินโกลั้นลีดิโกซินเยตาโกตะทีโยหลุไรเบลุเปลี่ยนตั้วยะเมซอดาอะเทศิน้าวตุฏฐันตะคูฮ้อไปบ่มิดีนี้ก็ดอกเดี๋ยวสวยกินน่ะไปบ่ล่ะเกอาลุงโดดธรรมสวยรอมะตอรีตีโตชินโตรีเยบวาจาเรมาตอกะทันเจ็ดฤทาไนษัมมะคันยะเบเน มิมิตวายะเมบวาลันลีอัตถะเตียลันลีโกหอรีตะทีเปลี่ยนดโลหอรีมาพะยาศีฮอดะโลเปลี่ยนไหนยะกုံ၍บวาชันตามะแลณีไดตุตะปิสงจะบาสีตันตระมาแลอเมญสงชันตาตันอองโกสีโกงายาจะเดตุรองด้วยผิดจะบาสีกုံดอตะดี ดีดีดันตุดาหาโบดีนาตุเนตวาธรรมดีตนังอวินันดนสิทธินาตาตุตาดุติบาตถาตารโหติยานาลาหาจะบาเรอเมียรกะระมาปองตุรากองโตโตเมหิเตนตุรากองอปองโตติ ตุฑะโพธินาทานะทีละตมาติปัญญาเนสัจฉินโตโพธุฑะอภิอาภิยาโกปิสวนโตมุโตพะยาศีโกรอมัจจีอิตันติกังอะทันโนมะทีติตังตะสินขังกาขอจาอะโตอิมันตมะทีตะนัง หลุไรหลุไรที่ตุนย้ายแลงโกตาอายุอยู่ยินเนี่ยเฉิงกုံนี้ได้อัตวัจจังโกตวายะเมตียาลันลีโกเลยเวปิณีมั่นมั่นลีเนี่ยเปลี่ยนตะโพยันตะดิปี้ไล่ได้อิตยาเดตนาดอมยักโกตุเนตวาหากองสวาอยู่ทีนาจาจะกုံมีดิผิด อวินันดนะสิทธินาลนิตะสวนลันวะเมยวันตาปิติปาจะกุเลยอวินันดนะสิทธินาฮอริโกรมะนะบังกาซาบิโดนอกแทต้องเยฮ้อยะมาเลตุทีเดอัมเมลีทีนีเลเวตุโกไรเมฮ้อนีเดอะฉิงนีตุโกไรเมจีเนฮ้อนีเด ดาวมาเตียโกนันนาอีนิวัตตังอศีจีขอไล่เนเยโลเตียลีศีเรทินศีเทมามัจจีมะลินเนมะนะภันหอริโกรเตียเวโกงาลายิงก้าวมะลามะลายิงก้าวมะลาลาเมซวยเลนองนากะทายิงก้าวมะลาศีนากะทายิงก้าวมะลาเยโลอตวีซูยีเนเมียเปลี่ยนตั้วจายะอุเมซวยิง ปริตัยดิกะนิญญะเตียမျိုးโซดากะรอศีโกศีระเตตะโวเตียสิบาเรมะนะภันโทเตียนะปริตัยตุยะตวะ
ทิศกาวชาบีเรอันนี้เนี่ยฮอริโกรงาเตียโกดีเหล่ามาชีบาวุโซเรอาจาวจูดีโลลาจีเอาช่อโลเปียบีโดเชียบยาบาเรตาจาวมันนับบาดจูดุยไรมาเลเบอมันนับบาดีเหล่ามาชีวุเตียดูดูกงองลิขอบีบาบาลายเอโลสิเทมาจีน่าเอาเปียงาดุยบีโด ยาไลเดียลีโกเวตุเรศีเดบามาเซนซามณีเวเนจีจีเนเนจีเลเลวามยาวันตาปีติพยาญาโกลเลยตาดูตาดูดีตาดูตาดูโลกขอดอตุระตุมเยลาวโดยเก้าเมเดจุยโจตังโก บาดทาดงยิ่งดงว่านมยาหายกาวสวามดุยจุยไลจาลีโกยาตัดดีตาดูตาดูตาดูเกจามาอีเดเลกาวสีบอยอีเดเลนี่ได้ตัวเด็ดยิ่งโซบิดอโกเย ที่จะละอันตัวกุดโดมโยโซนี่ได้อย่าเอาจุ่มในเนี่ยตัวเราเกาหลีพิจารณาสิ